ມາຟັງເລື່ອງລາວຂອງອ້າຍແຫຼ້ ຖືກຜີຫຼອກຕອນໄປຫາຍິງນົກຍິງໜູຕາມຫ້ວຍໜອງຄອງບຶງນີ້ແຫຼະ ແລ້ວກໍເຈີກັບເຫດການເປັນຕາຢ້ານເນາະທຸກຄົນ. ຕອນນັ້ນອ້າຍແຫຼ້ກໍເປັນຜູ້ບ່າວຂຶ້ນໃໝ່ເນາະ ແລ້ວກໍໄດ້ແຕ່ງງານ ກໍເລີຍໄດ້ໄປຢູ່ບ້ານເມຍຂອງລາວ. ເຊິ່ງວ່າຄືຮູ້ແລ້ວເນາະ ເຮົາເປັນເດັກນ້ອຍບ້ານນອກ ແລ້ວກໍຢູ່ຕາມບ້ານນອກເນາະ ຫາຢູ່ຫາກິນກັບທຳມະຊາດເປັນຫຼັກເນາະ ຫາຢູ່ຫາກິນຕາມລະດູການ. ອ້າຍແຫຼ້ກໍເປັນຜູ້ໜຶ່ງທີ່ວ່າຫາກິນແກ່ງເນາະ ຫຼືວ່າຫາກິນໝານ ແລ້ວກໍເປັນຄົນຫ້າວໆ ເປັນຄົນແບບ ຄັນກິນເຫຼົ້າເມົາແລ້ວເວົ້າໃຫຍ່ ເວົ້າຄວາມ ເວົ້າດັງຫັ້ນນະ. ແລ້ວມີມື້ໜຶ່ງເນາະ ຊ່ວງນັ້ນກໍເປັນຊ່ວງຍາມກ່ຽວເຂົ້າກ່ຽວນ້ຳແລ້ວເບິດແລ້ວນະ ກໍຊິປະມານເດືອນນີ້ແຫຼະເນາະ ທີ່ວ່າລາວໄປຫາ ຊ່ວງໜ້າແລ້ງນະ ໄປຫາຍິງນົກຍິງໜູ ໜູມັນຊິອອກໄປຢູ່ຕາມແຄມຫ້ວຍເນາະ ຫຼືວ່ານົກ ງູ ສິງ ຫຍັງນະ ມັນໄປຢູ່ຕາມແຄມຫ້ວຍ ມັນຊິມີນ້ຳເນາະ ນ້ຳທີ່ວ່າມັນແຫ້ງ ມັນບົກ ມັນແຫ້ງ ມັນເຫຼືອໜ້ອຍໜຶ່ງຫັ້ນນະ ມັນກໍຊິມີດອກແຖວນັ້ນເນາະ ສັດປ່າມັນກໍຊິໄປຢູ່ໄປກິນແຖວນັ້ນນະ ສັດມັນກໍຊິຊຸ່ມ ມັນກໍຊິຫຼາຍແລ້ວວ່າແຕ່ກີ້ເນາະ. ຕອນນັ້ນໄປຢູ່ບ້ານເມຍ ກໍພໍດີມີລຸງເນາະ ລຸງຂອງເມຍຫັ້ນແຫຼະ ລາວຫັ້ນກໍໄປນຳກັນເນາະ ໄປນຳກັນ ຊວນກັນໄປຫາຍິງນົກຍິງໜູ ພາຍປືນແກັບໄປຄົນລະກະບອກ. ມື້ນີ້ກໍຂີ່ລົດໄປເນາະ ລົດຈັກລຸງນີ້ແຫຼະ ລຸງກໍພາໄປເນາະ. ຄັນໄປຫາແຖວໃກ້ໆບ້ານຄົນຫັ້ນ ມັນບໍ່ຄ່ອຍມີຫຼາຍປານໃດ ເພາະວ່າຄົນໄປຫາເຍືອງຕະຫຼອດເນາະ. ລຸງຂອງເມຍຫັ້ນກໍເລີຍພາລາວໄປໄກເຕີບນະ ເປັນນາຕິດພູ ຕິດຫ້ວຍໃຫຍ່ ໄປແລ້ວກໍໄປຈອດລົດໄວ້ຢູ່ອັນນັ້ນ ຖຽງນາເຂົາເນາະ ຫຼືວ່າກະທ່ອມ ກະທ່ອມນ້ອຍໆ ຮ້າງໆເນາະ ເປັນຖຽງນາເຂົາແຫຼະ ໄປຈອດລົດໄວ້ຫັ້ນ. ແລ້ວກໍລຸງເພິ່ນກໍເລີຍບອກວ່າ ໃຫ້ ຄືຕົວຢ່າງວ່າ ກະທ່ອມ ຫຼືວ່າຖຽງນາມັນຢູ່ລະຫວ່າງກາງເນາະ ແລ້ວສາຍນ້ຳຫ້ວຍມັນຊິໄຫຼຜ່ານຫັ້ນນະ ແຕ່ວ່າມັນບໍ່ມີນ້ຳດອກ ນ້ຳມັນບົກມັນແຫ້ງແລ້ວຊ່ວງນັ້ນ ມີກໍມີເປັນບາງບ່ອນບາງຈຸດເນາະ ແບບສາຍນ້ຳມັນຈະອອກຊ້າຍອອກຂວາຊີ້ນະ ມັນຈະຕັດຜ່ານຊີ້ເນາະ. ແລ້ວຜູ້ເປັນລຸງຂອງເມຍກໍບອກວ່າ ເຈົ້າຊິໄປຫາຂຶ້ນ ຫຼືເຈົ້າຊິຫາລົງ ຫຼືວ່າເຈົ້າຊິໄປທາງເບື້ອງຊ້າຍເບື້ອງຂວາ ຕາເວັນອອກຕາເວັນຕົກຫັ້ນນະ ເຈົ້າຊິໄປຫາທາງໃດ? ລາວກໍວ່າ ໄປທາງນີ້ແຫຼະ ລາວວ່າ ລາວຊິໄປທາງເບື້ອງໃຕ້ເນາະ ໃຫ້ລຸງໄປເບື້ອງເໜືອ. ແລ້ວຈຸດນັດພົບກໍຄື ຫຼັງຈາກໄປຫາແລ້ວ ໃຫ້ເບິ່ງໂມງເນາະ ສ່ຳປະມານ 10 ໂມງ 11 ໂມງນີ້ ໃຫ້ພາກັນມາເຈີກັນຢູ່ບ່ອນຈຸດນັດພົບນີ້ແຫຼະ ກໍຄືບ່ອນຈອດລົດ ໂດຍຢູ່ບ່ອນກະຕູບ ຢູ່ບ່ອນຖຽງນີ້ແຫຼະ ໃຫ້ຂຶ້ນໄປຫາຕາມຫ້ວຍນີ້ແຫຼະ. ແລ້ວກໍ ບັດນີ້ກໍເມື່ອຕົກລົງກັນໄດ້ກໍແຍກກັນໄປຫາເນາະ ຖ້າເກີດວ່າໄປທາງດຽວກັນນີ້ ມັນຊິບໍ່ໄດ້ເນາະ ສັດມັນຊິຕື່ນ ແລ້ວມັນກໍໄປສອງຄົນຫັ້ນນະ ກໍເລີຍວ່າມັນບໍ່ຢາກໃຫ້ເສຍພື້ນທີ່ເນາະ ກໍເລີຍວ່າ ແຍກກັນໄປຫາ ກໍພາກັນສ່ອງໄຟໄປຫາຄົນລະທາງເນາະ. ທາງອ້າຍແຫຼ້ນີ້ລາວໄປທາງເບື້ອງໃຕ້ ລຸງລາວຂຶ້ນໄປທາງເບື້ອງເໜືອ ລາວກໍຍ່າງເຍືອງໄປເນາະ ເຍືອງ ເຫັນໜູກໍຍິງໜູ ໜູມັນມາຫາກິນອັນນັ້ນ ກໍໄຜ່ ໜໍ່ໄມ້ ຫາກິນໄມ້ໄຜ່ອ່ອນໆຫັ້ນນະ ມັນກໍເຂົ້າໄປແຖວນັ້ນເນາະ ຫຼືວ່າມັນຊິມີນົກ ມັນນອນແຖວນັ້ນ ມີນົກມີໜູຊັ້ນນີ້ແຫຼະ ລາວວ່າ ກໍພໍໄດ້ຍິງໄດ້ຫາຢູ່ດອກ ສ່ອງຫາງູສິງນຳ ຍິງນົກເຈີນົກ ຍິງໜູເຈີໜູ ບາງເທື່ອກໍ ງູນີ້ຍິງບໍ່ໄດ້ ລາວວ່າ ເຫັນແຕ່ວ່າຍິງແລ້ວມັນໄປ ລາວເຫັນງູສິງໂຕບັກໃຫຍ່ ລາວວ່າຍິງບໍ່ຖືກ ລາວກໍເລາະໄປເນາະ ເລາະໄປຈົນວ່າໄດ້ໜູປະມານສອງສາມໂຕນີ້ ແລ້ວກໍໄດ້ນົກສອງໂຕ ລາວວ່າ. ບັດນີ້ຮູ້ສຶກຢາກກິນນ້ຳ ຮູ້ສຶກຢາກກິນນ້ຳ ເຫັນຢູ່ດອກນ້ຳຫ້ວຍຫັ້ນ ຫາກບໍ່ກ້າກິນ ຢ້ານເຈັບທ້ອງ ເພາະວ່າມັນມີ ອັນ ຮອຍງົວຮອຍຄວາຍຂອງຊາວບ້ານ ມັນລົງໄປກິນນ້ຳ ແລ້ວມັນລົງໄປນອນແຊ່ນອນຫຍັງນະ ມັນເປື້ອນ ລາວວ່າ ບໍ່ຈັກຊິກິນ ຫິວນ້ຳ ກໍເລີຍພໍແລ້ວ ລາວວ່າ ຍ່າງກັບມາກ່ອນເວລານະ. ລາວມາເບິ່ງໂມງ ເວລາປະມານ9 ໂມງ ຫຼື 9 ໂມງເຄິ່ງ 9 ໂມງ 10 ໂມງຍັງນີ້ແຫຼະ ກໍເລີຍມາຖ້າເນາະ ຍ່າງກັບມາຄືນ ກັບມາຖ້າຢູ່ຖຽງນາ ຢູ່ບ່ອນຈອດລົດໄວ້ຫັ້ນລະ ຈອດລົດຈັກໄວ້ ມາຖ້າ ບັດນີ້ກໍໄດ້ຍິນສຽງປືນເນາະ ຂອງລຸງເມຍເພິ່ນນະ ຜູ້ທີ່ມານຳກັນນະ ໄດ້ຍິນສຽງປືນລາວຍິງທາງເທິງຫັ້ນນະ. ໂອ້ ສະມາຢູ່ໄກແທ້ ຄິດວ່ານະ ເພາະສຽງປືນດັງມາຈາກໄກໆ. ໂອ້ ລາວກໍສະມາຂຶ້ນໄປໄກແທ້ ຄິດໃນໃຈນະ ສະມາໄປໄກແທ້ ວ່າຊັ້ນ. ກໍເລີຍວ່າ ນອນຖ້າຢູ່ນີ້ແຫຼະ ວ່າຊັ້ນ. ຕົວເອງກໍຢາກກິນນ້ຳແດ່ ນ້ຳກໍນຳລຸງເນາະ ນ້ຳຕຸກດຽວຖືມາ ລຸງກໍເອົາໄປນຳ. ເພິ່ນກໍນອນບາດນີ້ ນອນຫຼັບໄປເນາະ ລາວຮູ້ສຶກແບບ ຄວາມໝາຍກໍບໍ່ແມ່ນວ່າຫຼັບສະໜິດດອກ ລາວວ່ານອນແບບຫຼັບໆຕື່ນໆນະນະ ຕານີ້ຫຼັບ ແຕ່ຫູນີ້ກໍໄດ້ຍິນຢູ່ດອກ ສຽງລົມພັດ ສຽງນັ້ນສຽງນີ້ນະ ສຽງກົບ ສຽງຂຽດ ສຽງຈິຫຼີດຈິລໍມັນຮ້ອງ ມັນກໍໄດ້ຍິນແວ່ວໆອີ່ຫຍັງຢູ່ດອກ ຊິວ່າຫຼັບສະໜິດກໍບໍ່ຫຼັບສະໜິດລາວວ່າ. ບາດນີ້ຮູ້ສຶກເຢັນ ຮູ້ສຶກເຢັນໆຢູ່ປາຍຕີນທີແລກນະ ເຢັນຢູ່ປາຍຕີນຂ້າງຊ້າຍ. ເພິ່ນນອນຫັ້ນ ເພິ່ນຊິນອນຫັນຫົວໄປທາງຕາເວັນຕົກເນາະ ແລ້ວກໍຫັນຕີນໄປທາງເບື້ອງຄັນໄດ ເພາະວ່າຖຽງນີ້ມັນຈະເປັນຖຽງໄມ້ສອງຊັ້ນ ທາງເທິງກໍບໍ່ໄດ້ແອ້ມຊັ້ນດອກ ໂລ່ງໆ ທາງກະລ່າງກໍໂລ່ງໆ ຮູ້ສຶກເຢັນໆ ຕີນເພິ່ນວ່າເຢັນໆ. ຄາວໜຶ່ງໃນຄວາມຮູ້ສຶກຫັ້ນ ຄືມີມືຄົນນີ້ ແຕ່ວ່າມືນີ້ເຢັນໆ ຄືເຂົາເອົາມືໄປແຊ່ນ້ຳກ້ອນມາ ມືເຢັນໆ ແລ້ວມາຈັບຂາລາວຫັ້ນນະ ມີຄົນນີ້ມືເຢັນໆ ມາຈັບຂາລາວ ສັນຊາດຕະຍານຂອງລາວກໍສະດຸ້ງຕື່ນຫັ້ນນະ ແບບຕົກໃຈເນາະ ສະດຸ້ງຕື່ນ ສະດຸ້ງຕື່ນກໍສະໂງກຫົວຂຶ້ນມາ ສະໂງກຫົວຂຶ້ນມາກໍເຫັນເປັນເງົາຂອງມືຄົນນີ້ ຈັບຢູ່ບົນປາຍຕີນລາວ ຈັບຂາລາວໄວ້ ແຕ່ວ່າມືນີ້ເຢັນຂະໜາດວ່າເຢັນສຽບ ເຢັນແບບ ທີແລກເຂົ້າໃຈວ່າລຸງຫັ້ນມາແລ້ວກໍມາປຸກຫັ້ນນະ ລຸງຫັ້ນມາປຸກ ແລ້ວມາດຶງຂາ ເພິ່ນວ່າ ສະໂງກຂຶ້ນໄປເບິ່ງ ສະໂງກໄປເບິ່ງ ບາດນີ້ເຫັນມືນະມັນເປັນດຳໆ ກໍເລີຍບີບໄຟສາຍສ່ອງໃສ່ ຈັບໄຟສາຍຕາຂ້າງ ບີບສ່ອງໃສ່ ສ່ອງໃສ່ກໍປາກົດວ່າບໍ່ເຫັນອີ່ຫຍັງນະ ມີແຕ່ຄວາມວ່າງເປົ່າ ສ່ອງຫາລຸງກໍບໍ່ເຫັນ ເອີ້ນ ບາດນີ້ເອີ້ນຫາລຸງ ຄິດວ່າລຸງມາຫຍອກມາແກ້ງ ເອີ້ນຫາຈັ່ງໃດກໍບໍ່ເຫັນ ບໍ່ເຫັນຄືຈັ່ງຊັ້ນແລ້ວ ຢ້ານເດ້ບາດນີ້ ຢ້ານ ໂອ້ຍ ບໍ່ແມ່ນແລ້ວຄັນແນວນີ້ວ່າຊັ້ນ ກໍເລີຍຄິດໃນໃຈນະວ່າ ຢ່າມາທັກມາທ້ວງເດີ ມາຫາຢູ່ຫາກິນວ່າຊັ້ນ ຂໍພັກຂໍເຊົາແດ່ວ່າຊັ້ນ ລາວເວົ້າໃນໃຈລາວຫັ້ນນະ ບໍ່ກ້າເວົ້າອອກມາດອກ ຄິດວ່າຄືຊິເປັນຜີເຈົ້າທີ່ເຈົ້າທາງ ອັນນັ້ນວ່າຜີເຮືອນຜີຊານ ເພິ່ນມາຫຍອກມາແກ້ງ ຫຼືເພິ່ນມາທັກມາທາຍນະ ແຕ່ວ່າຕົວເອງຫັ້ນຢ້ານແລ້ວບາດນີ້ ກໍບໍ່ນອນເນາະ ລຸກມາລຸກນັ່ງ ນັ່ງກໍໃນຄວາມຮູ້ສຶກຫັ້ນ ຄືມີຄົນນີ້ແນມເບິ່ງລາວ ໃນຄວາມຮູ້ສຶກລາວນະ ມີຄົນແນມເບິ່ງຢູ່ຕະຫຼອດເວລານະ ຄິດແລ້ວໃຈຈົດໃຈຈ່ອຖ້າລຸງ ໂອ້ຍ ປານໃດລາວຊິມາເດ້ວ່າຊັ້ນ ປານໃດລາວຊິມາ ຢາກເມືອແລ້ວ ຢ້ານແລ້ວ ຄວາມໝາຍ ມາບາດນີ້ ນັ່ງໄປນັ່ງມາເນາະ ໄດ້ຍິນສຽງສັງກະສີມັນລັ່ນ ສັງກະສີເກົ່າໆຢູ່ເທິງຫົວລາວລະ ມັນລັ່ນເນາະ ລັ່ນປັ້ງບາດໜຶ່ງ ຄືມີຄົນເອົາຂີ້ຫີນໄປແກວ່ງໃສ່ ພໍຕະລັ່ນປັບ ຊັ້ນລາວວ່າ ແຂນຂານີ້ອັດຕະໂນມັດເລີຍ ຄັນໄດນີ້ຢຽບກ້າວສອງກ້າວຮອດພື້ນດິນເລີຍລາວວ່າ ແລ່ນເລີຍລາວວ່າ ແລ່ນຂຶ້ນໄປຫາລຸງ ແລ່ນຂຶ້ນໄປຫາລຸງບາດນີ້ ໄປຮອດລຸງກໍຫອບເມື່ອຍແລ້ວ ເຫັນແສງໄຟລຸງນີ້ ຫອບເມື່ອຍ ຂໍກິນນ້ຳ ລຸງກໍ ເປັນຈັ່ງໃດ ເປັນຈັ່ງໃດວ່າຊັ້ນ ໂອ້ຍ ເພິ່ນວ່າ ຂ້ອຍຖືກຜີຫຼອກ ເພິ່ນວ່າ ຜີຢູ່ໃສຫຼອກເຈົ້າ ລຸງກໍຫົວນະ ຢູ່ຖຽງຫັ້ນແຫຼະ ຢູ່ບ່ອນເຮົາຈອດລົດໄວ້ຫັ້ນແຫຼະວ່າຊັ້ນ ຂ້ອຍຖືກຜີຫຼອກ ຢູ່ບ່ອນຖຽງເຮົາຈອດລົດໄວ້ຫັ້ນແຫຼະ ລຸງເພິ່ນກໍຫົວເນາະ ຫົວ ບາດນີ້ກໍກິນນ້ຳ ໄປໆ ຊັ້ນເມືອຊັ້ນ ລຸງກໍຍ່າງລົງມາ ແຕ່ວ່າລັກສະນະຂອງລຸງເພິ່ນຫັ້ນ ຄັນຊິເອີ້ນແລ້ວກໍພໍ່ເຖົ້າເນາະ ເພາະວ່າເປັນລຸງຂອງເມຍນະ ເພິ່ນວ່າພໍ່ເຖົ້າເພິ່ນຫັ້ນ ລາວກໍບໍ່ໄດ້ຢ້ານເນາະ ແບບລັກສະນະຄືລາວບໍ່ຢ້ານຫັ້ນນະ ບາດນີ້ເພິ່ນກໍຍ່າງຕິດລາວເລີຍແຫຼະ ເພິ່ນກໍຢ້ານ ລາວຮູ້ແລ້ວວ່າເພິ່ນຢ້ານນະ ລາວກໍບໍ່ເວົ້າຫາເລື່ອງນັ້ນເນາະ ບາດນີ້ມາຮອດກໍພາກັນເອົາລົດ ແລ້ວກໍຂີ່ອອກເມືອ ຂີ່ອອກເມືອວິດຈາກຕູບນັ້ນໜ້ອຍດຽວເນາະ ຄັນໜຶ່ງລົດກໍຢາງແຕກ ຢາງຫຼັງຫັ້ນ ຢາງມັນກໍບາງ ມັນເກົ່າແລ້ວນະ ຢາງມັນແຕກ ໂອ້ ສະມາຊ່ວຍແທ້ເດລາວວ່າ ບາດນີ້ກໍພາກັນຈູງລົດເນາະ ຈູງລົດອອກເມືອ ຄົນມັນຢ້ານເນາະ ມັນກໍລະແວງຫຼັງຫັ້ນນະ ເພິ່ນສ່ອງໄຟນຳຫຼັງເລີຍ ນຳຫຼັງເລີຍ ເພິ່ນວ່າຄືມີຄົນຍ່າງນຳເພິ່ນ ໃນຄວາມຮູ້ສຶກເພິ່ນຫັ້ນນະ ລຸງ ເມຍເພິ່ນກໍວ່າ ບໍ່ມີຫຍັງດອກ ເຈົ້າຄິດໄປເອງແຫຼະ ວ່າຊັ້ນ ກໍປ່ຽນກັນຈູງລົດມາເນາະ ມາບາດນີ້ ມາກໍມາຮອດເຮືອນເນາະ ກໍມາໂຊກັນລະ ກໍມີລູກມີເມຍ ອ້າຍເອື້ອຍນ້ອງລະມາເບິ່ງເນາະວ່າໄດ້ຫຼາຍບໍ່ນະ ເຂົາກໍບໍ່ທັນນອນ ສ່ວນເຂົາກໍເບິ່ງໜັງຫົວຄ່ຳເນາະ ໜັງຕອນເດິກຫັ້ນນະ ບໍ່ແມ່ນໜັງຫົວຄ່ຳ ໜັງ 9 ໂມງ 10 ໂມງແຕ່ກີ້ເນາະ ຄົນມັກຊິມາເບິ່ງໜັງນຳກັນ ເຮືອນໃຜມີໜັງມີທີວີເນາະ ເຂົາກໍມາເບິ່ງນຳກັນ ເຂົາກໍເລີຍໄປເບິ່ງເພິ່ນວ່າເພິ່ນໄດ້ຫຼາຍບໍ່ ນັ້ນນີ້ແຫຼະ ບາດນີ້ກໍມາໂຊກັນວ່າໄດ້ຫຼາຍຈັ່ງໃດ ວ່າຊັ້ນ ເພິ່ນຖືກຜີຫຼອກ ວ່າອ້າຍແຫຼນີ້ຖືກຜີຫຼອກ ກໍເລີຍເລົ່າສູ່ເຂົາຟັງ ພໍດີມີແມ່ປ້າຄົນໜຶ່ງວ່າ ມຶງເປັນບ້າບໍ່ ມຶງພາລູກພາຫຼານໄປຫາຢູ່ຫາກິນແຖວນັ້ນ ມຶງກໍຮູ້ວ່າຢູ່ຫັ້ນຜີມັນຫຼອກ ລາວກໍຫົວເນາະ ລາວກໍວ່າຮູ້ ຫາກຢາກລອງເບິ່ງຫັ້ນນະວ່າເພິ່ນຊິເຈີບໍ່ ວ່າເພິ່ນຊິເຈີບໍ່ ວ່າເພິ່ນຊິເຫັນບໍ່ຫັ້ນນະ ເພາະວ່າແຖວນັ້ນຫັ້ນມັນບໍ່ຄ່ອຍມີຄົນໄປຫາຢູ່ຫາກິນເດ້ ລຸງເອງເປັນຄົນບໍ່ຢ້ານຜີ ແລ້ວປະຫວັດຂອງເຮືອນຫຼັງນັ້ນ ເຈົ້າຂອງເຮືອນຫັ້ນ ລາວເປັນຄົນແບບ ແຕ່ກີ້ລາວເປັນຄົນຂີ້ຖີ່ເນາະ ເປັນຄົນຫວງ ຄົນໄປຫາເຍືອງກົບເຍືອງຂຽດແຖວໄຮ່ແຖວນາກໍບໍ່ໄດ້ເນາະ ໄປຮ້າຍໄປເວົ້າເຂົາສັງເຂົານີ້ແຫຼະ ໄປໃສ່ເບັດແຖວນາແຖວຫຍັງເພິ່ນກໍບໍ່ໄດ້ນະ ແຖວຫ້ວຍແຖວຮ່ອງແຖວນັ້ນບໍ່ໄດ້ເນາະ ມັກໄປພະໂລເຂົາ ໄປຫັກອັນນັ້ນຄັນເບັດເຂົາ ຕົວຢ່າງວ່າເຂົາໄປໃສ່ເບັດກົບແຖວນັ້ນ ເພິ່ນກໍໄປຫັກ ໄປຫັກເນາະ ໄປຫັກໄປຖອນຖິ້ມ ເຂົາໃສ່ເບັດກົບເບັດປາແຖວຫ້ວຍແຖວຮ່ອງແຖວນັ້ນບໍ່ໄດ້ ເພິ່ນເປັນຄົນຂີ້ຖີ່ ເປັນຄົນຫວງ ບັດນີ້ເພິ່ນຕາຍ ເພິ່ນກໍຕາຍຢູ່ກັບນາເພິ່ນຫັ້ນແຫຼະ ຫຼັງຈາກນັ້ນລູກຫຼານກໍບໍ່ໄປຢູ່ເນາະ ເຂົາກໍທ່ຽວມາເຮັດແຕ່ຍາມເຮັດນາ ແລ້ວເຂົາໄປຢູ່ ຫຼັງຈາກນັ້ນເຂົາກໍເມືອ ກໍບໍ່ຄ່ອຍມີຄົນຢູ່ ແລ້ວບໍ່ຄ່ອຍມີຄົນໄປ ເຂົາຮູ້ປະຫວັດ ແລ້ວບັດນີ້ອ້າຍແຫຼນັ້ນເປັນເຂີຍເນາະ ລາວກໍບໍ່ຮູ້ເດ້ ລາວກໍຂຶ້ນໄປນອນຢູ່ຖຽງນານັ້ນເສີຍເນາະ ສຸດທ້າຍກໍເຈີດີເນາະ ຖືກຜີຫຼອກ ລາວວ່າ ຄືຊິແມ່ນແລ້ວແຫຼະວ່າຊັ້ນ ມາດຶງແຂ້ງດຶງຂາລາວ ອັນນີ້ກໍເປັນເລື່ອງລາວຂອງອ້າຍແຫຼເນາະທຸກຄົນ ທີ່ວ່າຄັ້ງໜຶ່ງເຄີຍໄປຫາຢູ່ຫາກິນ ແລ້ວກໍຖືກຜີດຶງຂາເນາະ ຖືກຜີຫຼອກ ຮ້ອຍທັງຮ້ອຍ ອາຍຸນເຊື່ອວ່າພໍ່ແມ່ນີ້ຮັກລູກເນາະ ບໍ່ຖິ້ມບໍ່ປະລູກ ໃນຍາມທີ່ລູກເດືອດຮ້ອນ ໃນຍາມທີ່ລູກຕົກຢູ່ໃນສະຖານະການທີ່ອັນຕະລາຍເນາະ ແຕ່ບໍ່ແມ່ນກັບເລື່ອງນີ້ເນາະ ເລື່ອງນີ້ນີ້ຜູ້ເປັນແມ່ນີ້ຖິ້ມລູກ ໜີເອົາຕົວລອດເນາະ ປ່ອຍໃຫ້ລູກຖືກຜີຫຼອກ ຫຼືວ່າຢູ່ກັບຜີເນາະທຸກຄົນ ນີ້ກໍເປັນເລື່ອງອີກແປກໆ ເລື່ອງມ່ວນໆ ອີກເລື່ອງໜຶ່ງເນາະ ທີ່ອາຍຸນຈະມາຝາກ ເອົາມາເລົ່າໃຫ້ທຸກຄົນໄດ້ຟັງນຳກັນ ແມ່ວັນເລົ່າໃຫ້ຟັງວ່າ ຍ້ອນກັບໄປເມື່ອອະດີດເນາະ ຫຼືວ່າຫຼາຍປີກ່ອນ ຕອນນັ້ນລາວກໍມີລູກຄົນໜຶ່ງເນາະ ລູກລາວຫັ້ນ ລູກຊາຍກົກລາວ ອາຍຸປະມານ 8-9 ປີນີ້ແຫຼະ ສະໄໝນັ້ນຄືຮູ້ແລ້ວເນາະ ມັນຢູ່ຕາມບ້ານນອກເຮົາ ມັນກະທຸກຍາກລຳບາກແລ້ວເນາະ ໂຮງສີເຂົ້າກໍບໍ່ມີແຕ່ກີ້ເນາະ ຟືນໄຟກໍບໍ່ທັນມີຢູ່ບ້ານ ຊ່ວງນັ້ນກໍເປັນຊ່ວງຍາມດຳໄຮ່ດຳນານີ້ແຫຼະເນາະ ອອກໄປຢູ່ນາ ແມ່ວັນລາວກໍຂຶ້ນມາຈາກດຳນາມື້ນັ້ນເນາະ ຂຶ້ນມາຈາກດຳນາກໍເອີ້ນລູກຂຶ້ນມານຳ ເພາະວ່າຊິໄປຕຳເຂົ້າ ມື້ອື່ນນີ້ຊິບໍ່ມີເຂົ້າມາກິນໃດ ຊວນລູກເນາະ ຂຶ້ນປະມານ 3 ຫຼື 4 ໂມງນີ້ແຫຼະ ບ່າຍ 3 ບ່າຍ 4 ນີ້ແຫຼະ ຕອນນັ້ນມັນບໍ່ມີໂມງເບິ່ງ ມັນມີແຕ່ຕວງເອົາ ກະວ່າແດດອ່ອນໆ ແລ້ວກະຊວນລູກຂຶ້ນ ຜູ້ເປັນຜົວນີ້ກະຊ້ຳເນາະ ຊ້ຳນາໃຫ້ມັນແລ້ວນະ ດຳບໍ່ທັນແລ້ວດອກ ຊ້ຳໃຫ້ມັນແລ້ວ ຊ້ຳແລ້ວແລ້ວລາວກະຊິໄປເບິ່ງຄວາຍ ເບິ່ງຄວາຍແລ້ວກະຊິໄປຫວ່ານແຫຕາມຫ້ວຍໜອງຄອງບຶງເລີຍ ຜູ້ເປັນເມຍກໍເລີຍຮັບໜ້າທີ່ໄປຕຳເຂົ້າກັບລູກ ໄປເຂົ້າກໍບໍ່ໄດ້ຫຼາຍດອກເນາະ ເຂົ້າກະຫາບໜຶ່ງກະຕ່າເນາະ ກະຕ່າກະບໍ່ນ້ອຍບໍ່ໃຫຍ່ດອກ ກະຕ່າໄມ້ໄຜ່ເຮົາສານນີ້ແຫຼະ ມີເຂົ້າຢູ່ໃນຫັ້ນເນາະ ກະຫາບໄປກັບລູກເນາະ ສົມມຸດວ່າໄປຕຳເຂົ້ານີ້ ໄປຕຳຢູ່ເຮືອນຂອງຊາວບ້ານທີ່ວ່າຢູ່ນາຄືກັນແຫຼະເນາະ ແຕ່ວ່າເຮືອນຜູ້ນັ້ນລາວຊິມີຄົກ ຄົກມອງ ເຂົາເອີ້ນຄົກມອງເນາະ ຄົກມອງຕຳເຂົ້າຂອງຄົນແຕ່ກີ້ແຕ່ກ່ອນ ຄົກມອງຕຳເຂົ້າຄົນແຕ່ກີ້ນີ້ມັນຊິມີສອງປະເພດຫຼັກໆເນາະ ປະເພດໜຶ່ງຫັ້ນມັນຈະເປັນແບບ ບາງຄົນເຂົາກະເອົາໄມ້ເນາະ ເອົາໄມ້ມາແລ້ວກະເຈາະຮູຄືກັນກັບຄົກຕຳເຂົ້າເຮົານີ້ແຫຼະ ແຕ່ວ່າມັນຈະເປັນສາກໝາກໃຫຍ່ເນາະ ເຂົາຊິຕຳເອົາຄົນດຽວນະ ຕຳຄົນດຽວ ຕອນນັ້ນມັນຈະແຫຼກຊ້າແດ່ ບັດຄົກມອງໃຫຍ່ນີ້ມັນຈະເປັນຄົກຢຽບເນາະ ເປັນຄົກໄມ້ທີ່ວ່າເຮົາໃສ່ຢຽບເອົາ ແລ້ວກໍມີຄົນໜຶ່ງກວາດເຂົ້າຫັ້ນນະ ບາງຄົນກໍເອົາຫີນເນາະ ເຈາະຫີນໃຫ້ມັນອັນນັ້ນ ເຮັດເປັນຄົກຫັ້ນນະ ເວລາເຮົາຕຳມັນກໍຊິແຫຼກງ່າຍເນາະ ມັນກໍຊິແຫຼກງ່າຍ ມັນເປັນຫີນ ແລ້ວບັດນີ້ລາວກໍໄປຕຳເນາະ ໄປກັບລູກ ຫາບໄປ ມື້ນັ້ນຫັ້ນກໍບັງເອີນວ່າມີຊາວບ້ານໄປຕຳຄືກັນເນາະ ປະມານສອງສາມຄົນນີ້ແຫຼະ ກໍເລີຍໄດ້ຕໍ່ຄິວກັນ ເພາະວ່າຄົກມອງມັນມີອັນດຽວເດ້ ຖ້າເກີດວ່າຢູ່ໃນບ້ານນີ້ ຄົກມອງກໍມີແທບຄູ່ຫຼັງຄາເຮືອນເນາະ ແຕ່ວ່າຢູ່ນາມັນໜ້ອຍຄົນຊິມີນະ ບັດນີ້ລາວກໍຖ້າຄິວແລ້ວເນາະ ຄົນອື່ນເຂົາກໍຕຳ ຕຳ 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 ໃຫ້ເຂົາໄປຮອດກ່ອນ ບາດນີ້ເພື່ອຮອດຄິວຕົວເອງເນາະ ເພິ່ນກໍຕຳ ຕຳເຂົ້າຈົນວ່າຕາເວັນຕົກພູລະ ເລີ່ມອຶມຄຶມມາແລ້ວນະ ກໍພໍດີແລ້ວເນາະ ແລ້ວກໍເລີຍເມືອ ຍ່າງເມືອ ບາດນີ້ແມ່ວັນນັ້ນຮູ້ ທັງຮູ້ວ່າທາງເມືອນີ້ ມັນມີບ່ອນໜຶ່ງທີ່ຜີມັກຫຼອກເນາະ ມັນເປັນດອນດອນໜຶ່ງຫັ້ນນະ ມັນຈະເປັນ ລາວວ່າມັນຈະເປັນຫ້ວຍ ຂຶ້ນຈາກຫ້ວຍໄປແລ້ວມັນຈະມີກົກໄມ້ໃຫຍ່ຕາມແຄມຫ້ວຍຫັ້ນ ດອນນັ້ນແຫຼະຜີມັກຫຼອກ ເຂົາວ່າ ລາວຢ້ານແຕ່ບ່ອນດຽວຫັ້ນແຫຼະ ບາດນີ້ກໍຫຼັງຈາກນັ້ນກໍຍ່າງມາກັບລູກເນາະ ຫາບກະຕ່າເຂົ້າ ລູກກໍຍ່າງນຳກົ້ນ ບາດນີ້ມາຮອດ ລາວຄິດອອກວ່າຢ້ານບ່ອນຫັ້ນ ລາວກໍເລີຍເວົ້າກັບລູກໄວ້ກ່ອນວ່າ ອັນນັ້ນ ລູກໆ ວ່າຊັ້ນ ຖ້າໄປຮອດດອນ ດອນບ່ອນອັນນັ້ນນະ ລາວກໍບອກນະ ມັນມີຊື່ດອນດອກ ອາຍຸນກໍບໍ່ຈື່ລະ ຮອດດອນນັ້ນແຫຼະ ລູກເຫັນ ລູກໄດ້ຍິນຫຍັງ ລູກຢ່າທັກຢ່າທ້ວງເດີ ຢ່າແລ່ນປະແມ່ເດີ ຖ້າແລ່ນນີ້ຈັກໜ່ອຍມັນບໍ່ດີນະ ເພິ່ນເວົ້າ ເພິ່ນບໍ່ໄດ້ ມີແຕ່ເພິ່ນເວົ້າສ່ຳນີ້ລະເຕືອນລູກເພິ່ນ ລູກກໍງຶກຫົວເນາະ ພະຍັກໜ້າ ກໍຍ່າງເມືອນຳກັນ ຍ່າງເມືອບາດນີ້ ຄືເຂົາເວົ້າແລ້ວເນາະວ່າ ຄັນເຮົາຢ້ານ ແຮ່ງມັນຊິຫຼອກເນາະ ຄັນເຮົາບໍ່ຢ້ານກໍດີນະ ບາດນີ້ ຫ້ວຍ ຄົນມັນຢ້ານເນາະ ມັນກະອົດລະແວງບໍ່ໄດ້ແຫຼະ ຈັກຊິວ່າກິ່ງໄມ້ຕົກ ອີ່ສັງຕົກ ກໍລະແວງໄປເບິດຫັ້ນນະ ໄດ້ຍິນແຕ່ຄົນຊາວ່າຜີຫຼອກຢູ່ຫັ້ນ ກໍເລີຍຫາບເຂົ້າມາເນາະ ກໍຍ່າງລົງຫ້ວຍ ຍ່າງກຳລັງຂຶ້ນຫ້ວຍ ບາດນີ້ ລະຫວ່າງທີ່ຍ່າງຢູ່ນັ້ນເນາະ ໄດ້ຍິນສຽງຄົນໄອ ໄດ້ຍິນສຽງຄົນໄອ ໄດ້ຍິນປັບ ບາດນີ້ເພິ່ນກໍຢຸດເນາະ ຢຸດຟັງເບິ່ງ ລູກເພິ່ນກໍຢືນນຳເພິ່ນແລ້ວ ແນມຫາວ່າແມ່ຫາຫຍັງ ເພິ່ນກໍຢືນແນມເບິ່ງ ທີແລກຫັ້ນຄິດວ່າເປັນຄົນບໍ່ ແນມຫາ ແນມຊ້າຍ ແນມຂວາ ບໍ່ເຫັນໃຜ ບາດນີ້ກໍຍ່າງໄປອີກເນາະ ເພິ່ນວ່າ ຍ່າງກໍຍ່າງໄວຂຶ້ນແຫຼະ ຍ່າງໄວຂຶ້ນ ບາດນີ້ເຫັນຫັ້ນ ເພິ່ນວ່າເຫັນເປັນຄືຂອນໄມ້ ຄືຂອນໄມ້ນີ້ ມັນກິ້ງລົງມາຈາກຫ້ວຍ ມັນກິ້ງລົງມາຈາກຫ້ວຍ ກິ້ງຈາກບ່ອນສູງລົງໄປຫາບ່ອນຕ່ຳຫັ້ນນະ ໄດ້ຍິນຄືຄາ ຄືຄາ ຄືຄາລົງມານະ ຂອນໄມ້ ເປັນຂອນໄມ້ດຳໆບັກໃຫຍ່ນະ ມັນກິ້ງລົງມາ ລັກສະນະຄືມີຄົນໄປຖີບໄປຢັນໃຫ້ມັນລົ້ມ ໃຫ້ມັນຫັກລົງມານະ ເພິ່ນກໍຫັນໄປເບິ່ງ ຫັນໄປເບິ່ງຫັ້ນ ເພິ່ນວ່າ ເພິ່ນເຫັນຄົນນະ ນັ່ງຢູ່ເທິງຂອນໄມ້ນະ ນັ່ງຢູ່ເທິງຂອນໄມ້ ແລ້ວກໍກິ້ງລົງມາກັບຂອນໄມ້ເລີຍນະ ແບບນັ່ງຢູ່ຂອນໄມ້ ເພິ່ນບໍ່ຕົກຂອນໄມ້ນະ ຂອນໄມ້ໄຟໄໝ້ນີ້ລະ ກິ້ງລົງມາ ຄົນຫັ້ນນັ່ງຢູ່ເທິງຫັ້ນເປັນຜູ້ຊາຍ ເຫັນເປັນຜູ້ຊາຍ ແຕ່ວ່າເຫັນ ຮູ້ແຕ່ວ່າເປັນຜູ້ຊາຍ ລັກສະນະເປັນຜູ້ຊາຍ ນັ່ງກິ້ງລົງມາກັບຂອນໄມ້ ເພິ່ນເຫັນຊັ້ນປັບ ເພິ່ນກໍແລ່ນ ບາດນີ້ຜູ້ເປັນແມ່ແລ່ນ ແລ່ນຈົນວ່າເຂົ້າທີ່ຫາບມານະ ເຂົ້າສານທີ່ຫາບມາ ເພິ່ງຕຳມາໃໝ່ໆນະ ມັນຫຼຸດອອກຈາກໂຕຕອນໃດກໍບໍ່ຮູ້ນະ ແບບແລ່ນແລ້ວກໍບັດເມືອຮອດເຮືອນແລ້ວເຫຼືອແຕ່ໄມ້ຄານ ແລ່ນແທ້ແລ່ນວ່າ ບາດນີ້ເມືອຮອດເຮືອນ ຜົວກໍຖາມເນາະ ເປັນຈັ່ງໃດມາຈັ່ງໃດ ສາມາດແລ່ນໜ້າຕື່ນຕາຕື່ນມາແທ້ ຂ້ອຍຖືກຜີຫຼອກ ຂ້ອຍຖືກຜີຫຼອກ ເພິ່ນວ່າ ເອົ້າ ລູກເດ້ຊັ້ນ ເອົ້າ ແນມຫາລູກ ບໍ່ເຫັນລູກບາດນີ້ ຕົວເອງກໍຕົກໃຈແລ້ວ ຫາກບໍ່ກ້າໄປນຳ ຄິດອີ່ຕົນລູກກໍປານນັ້ນ ຄວາມໝາຍວ່າຢ້ານແຮງນະ ຢ້ານຈົນວ່າລືມລູກ ຈົນຖິ້ມລູກ ທັງໆທີ່ເພິ່ນເອງເປັນຄົນບອກລູກເພິ່ນວ່າ ໄດ້ຍິນຫຼືເຫັນອີ່ຫຍັງນີ້ ຢ່າແລ່ນ ເພິ່ນວ່າ ຈົນວ່າຂວັນ ຫຼືວ່າວິນຍານມັນຊິອອກຈາກຮ່າງ ຢ່າແລ່ນປະແມ່ ບອກລູກຈັ່ງຊັ້ນຈັ່ງຊີ້ນະ ບາດຕົວເອງເຈີແລ້ວມັນລືມໄປເລີຍເນາະ ຄວາມສັນຊາດຕະຍານຂອງຄົນຂີ້ຢ້ານຫັ້ນນະ ແບບມັນຂາດສະຕິໄປເລີຍ ແລ້ວມັນ ຂານີ້ມັນແລ່ນເອງອັດຕະໂນມັດເນາະ ມັນພາແລ່ນໄປເອງ ວ່າຂະໜາດເຂົ້າທີ່ຫາບມານີ້ ຕົກຍາມໃດຍັງບໍ່ຮູ້ເມືອ ບັດມາຮອດເຮືອນເຫຼືອແຕ່ໄມ້ຄານ ບາດນີ້ຜົວກໍ ໂອ້ ຈະເປັນບ້າບໍ່ ແລ່ນຖິ້ມລູກ ຜູ້ເປັນຜົວກໍໄປນຳເນາະ ຜົວກໍຈັກຊິວ່າລາວຢ້ານບໍ່ຢ້ານ ລາວກໍເປັນຫົວໜ້າຄອບຄົວເນາະ ກໍບໍ່ສະແດງຄວາມອ່ອນແອນະ ລາວກໍໄປເນາະ ໄປກໍເຫັນລູກ ອັນນັ້ນ ນັ່ງໄຫ້ຢູ່ເນາະ ໂຕແຂງເບິດ ໂຕສັ່ນເບິດ ເດັກນ້ອຍມັນຢ້ານເນາະ ໄປກໍໄປເອີ້ນເອົາລູກ ເອີ້ນກໍພາລູກມາ ເຂົ້າຫັ້ນບໍ່ເປັນຕາເອົາແລ້ວ ເຂົ້າຫັ້ນມັນຊະຢູ່ກັບຂີ້ດິນເລີຍເນາະ ກວາດເອົາໄດ້ແຕ່ໜ້ອຍໜຶ່ງເນາະ ຫອບເອົາບ່ອນບໍ່ເປື້ອນຂີ້ດິນໃສ່ກະຕ່າ ແລ້ວກໍມາເນາະ ຕອນຜົວໄປຫັ້ນກໍໄຕ້ໄຟກະບອງນີ້ແຫຼະ ໄປເອົາລູກເນາະ ມາບາດນີ້ກໍຄິດຢາກຮ້າຍໃຫ້ເມຍແລ້ວ ໂອ້ ຖິ້ມລູກຖິ້ມເຕົ້າຫັ້ນນະ ມາ ລູກກໍມາເນາະ ມາ ກໍມາຖາມລູກວ່າ ລູກເຫັນຫຍັງບໍ່ ເປັນຫຍັງບໍ່ນະ ລູກຫັ້ນຄຽດໃຫ້ແມ່ເນາະ ຄຽດໃຫ້ແມ່ ບໍ່ເວົ້ານຳແມ່ປະມານ 3 ມື້ພຸ້ນແຫຼະ ຄຽດໃຫ້ແມ່ວັນ ລາວວ່າລູກລາວຈົນບໍ່ປາກນຳລາວເນາະ ແບບລູກມັນຄຽດຫັ້ນນະ ແນວແມ່ເປັນຄົນບອກວ່າ ເຫັນອີ່ຫຍັງກໍຢ່າເນາະ ຢ່າແລ່ນ ຢ່າຖິ້ມປະ ສຸດທ້າຍແມ່ເປັນຄົນຖິ້ມລູກເນາະ ແມ່ກໍຮູ້ສຶກຜິດແລ້ວ ລາວວ່າຕອນນັ້ນ ແນວມັນຢ້ານ ມັນລືມເລີຍນະ ແນວເຮົາຄິດໃນໃຈແລ້ວວ່າຢູ່ນີ້ມີຜີຫຼອກ ເຮົາຄິດຢ້ານ ຄິດຢ້ານໃນໃຈແລ້ວ ບັດເຮົາເຫັນຄືຈັ່ງຊັ້ນແລ້ວ ຫ້ວຍ ມັນກໍໄປເອງ ແຂ້ງຂາໄປເອງ ລາວວ່າ ບັດນີ້ຕັດພາບມາທີ່ລູກເນາະ ມາຖາມລູກ ລູກເຫັນ ລູກໄດ້ຍິນຫຍັງບໍ່ ລູກຫັ້ນບໍ່ເຫັນ ຕອນແມ່ຫັນໄປເບິ່ງວ່າເຫັນຂອນໄມ້ ກິ້ງລົງມາ ໄຫຼລົງມາ ແລ້ວມີຄົນນັ່ງ ລູກບໍ່ເຫັນ ລາວວ່າ ບໍ່ເຫັນ ແຕ່ລູກມາເຫັນຕອນໄຫ້ ຕອນແບບວ່າເຫັນແມ່ແລ່ນ ແລ້ວແລ່ນນຳແມ່ບໍ່ທັນ ມັນກໍຢ້ານນະ ເດັກນ້ອຍ ຮູ້ວ່າແມ່ຕ້ອງເຈີສິ່ງອັນຕະລາຍແຫຼະ ແມ່ຈັ່ງແລ່ນປະນະ ມັນຢ້ານນະ ມັນບໍ່ຈັກຊິໄປ ມັນມືດເດ້ ເດັກນ້ອຍມັນຕົກໃຈ ມັນກໍນັ່ງໄຫ້ ຕອນທີ່ນັ່ງໄຫ້ຫັ້ນ ໄດ້ຍິນຄົນເຖົ້າ ລັກສະນະຄືວ່າມາລູບຫົວນີ້ ແບບເວົ້າວ່າ ເຊົາໆລູກ ບໍ່ໄຫ້ ບໍ່ໄຫ້ ບໍ່ຢ້ານ ບໍ່ຢ້ານ ບໍ່ມີຫຍັງດອກ ເວົ້າປອບໃຈປະມານນີ້ແຫຼະ ໃນຄວາມຮູ້ສຶກຂອງເດັກນ້ອຍນະ. ແຕ່ວ່າເດັກນ້ອຍບໍ່ຢ້ານຜີ ຫາກຢ້ານແນວອື່ນຫຼາຍກວ່ານະ ແບບມັນຕົກໃຈທີ່ວ່າແມ່ແລ່ນໜີ ລູກຊາຍເວົ້າຫັ້ນນະ. ໄດ້ຍິນແຕ່ສຽງດອກ ຫາກຫັນເບິ່ງກໍບໍ່ເຫັນໃຜດອກ ອັນເດັກນ້ອຍຕອນນັ້ນຫັ້ນນະ. ມາກໍໄປເລົ່າສູ່ໄທບ້ານໄທເມືອງຟັງ ເຂົາກໍວ່າແຖວນັ້ນມັນເປັນດອນເນາະ ມັນເປັນດອນແບບ ມັນມີຜີຢູ່ ມັນມີກົກໄມ້ໃຫຍ່ຫຼາຍເດ້ ມັນມີກົກໄມ້ຍາງ ໄມ້ເປື່ອຍ ກົກໃຫຍ່ ມັນເກີດນຳແຄມນ້ຳຫັ້ນນະ ກົກໄຮ ກົກໂພຫຍັງ ແລ້ວມັນມີຜີຢູ່ຫັ້ນນະ ເຂົາວ່າ ຜູ້ໃດຜ່ານໄປຜ່ານມາກໍເຈີ. ແລ້ວມັນມີພໍ່ລຸງຄົນໜຶ່ງເນາະ ລາວໄປຫວ່ານແຫຕອນນັ້ນ ລາວໄປຫວ່ານແຫຢູ່ຫ້ວຍແຫ່ງນັ້ນແຫຼະ ລາວເປັນຄົນບໍ່ຢ້ານຜີເດ້ ລາວມີວິຊາອາຄົມເນາະ. ບັດນີ້ຖືກຜີຫຼອກ ລາວວ່າ ເຫັນເປັນຜູ້ຍິງຂຶ້ນຕົວກົກໄມ້ ແລ້ວກໍໂດດລົງມາໃສ່ນ້ຳ ແລ້ວກໍຕວາມ ລາວວ່າ ກວມ ແລ້ວກໍແຫງນໜ້າໄປເບິ່ງ ກໍເຫັນເປັນຜູ້ຍິງເນາະ. ແລ້ວເພິ່ນກໍຫຼິ້ນນ້ຳ ເພິ່ນເອົາສິ້ນເພິ່ນຫັ້ນນະ ເອົາສິ້ນເພິ່ນຄວບນ້ຳ ແລ້ວກໍລອຍຫຼິ້ນເນາະ ລອຍໄປລອຍມາ. ລາວຮູ້ແລ້ວວ່າບໍ່ແມ່ນຄົນເນາະ ລາວຮູ້ແລ້ວວ່າບໍ່ແມ່ນຄົນ ເຫັນມັນແປກໆ ລະ ລາວກໍລຸກຂຶ້ນ ລາວວ່າ ລາວກໍຖອດຜ້າຂາວມ້າລາວອອກ. ຂໍອະນຸຍາດເວົ້າຄຳບໍ່ສຸພາບເນາະ ອັນນີ້ຄຳທີ່ລາວເລົ່າມານະ ລາວວ່າລາວສຽກໂຄຍໃສ່ເລີຍ ລາວວ່າ ລາວສຽກໂຄຍໃສ່ ລາວວ່າ ສຽກໂຄຍໃສ່ ບັດນີ້ຜີນະມີແຕ່ປົບເລີຍ ຫາຍໄປເລີຍເນາະ ລາວວ່າ. ແໜ ເຫັນມຶງຊິເກັ່ງ ລາວວ່າ ເຫັນມຶງຊິເກັ່ງ ລາວວ່າ. ລາວມາມື້ນີ້ກໍມາໂຊສູ່ລູກສູ່ຫຼານຟັງເນາະວ່າຖືກຜີຫຼອກ ລາວວ່າລາວສຽກຫຳສຽກໂຄຍໃສ່ ມັນໜີມັນຢ້ານ ລາວວ່າ. ຄັນຜູ້ເຈົ້າບໍ່ເຊື່ອ ຜູ້ເຈົ້າເຮັດເບິ່ງເດີ ຄັນຖືກຜີຫຼອກ. ລາວກໍມາບອກລູກບອກຫຼານນະ ບັດນີ້ລູກຫຼານເຂົາກໍບໍ່ເຊື່ອເນາະ ເຂົາກໍຫົວຂວັນນະ ເຂົາກໍຄິດວ່າລາວເວົ້າຫຍອກເວົ້າຕົວະເນາະ. ອັນນີ້ຄຳຜູ້ເຖົ້າຜູ້ແກ່ເພິ່ນບອກຫັ້ນນະ ແຕ່ອາຍຸນເຫັນ ອາຍຸນກໍຊິບໍ່ກ້າດອກເນາະ ຊິແລ່ນຄືກັນແຫຼະ. ອັນນີ້ກໍເປັນເລື່ອງຂອງຄົນແຕ່ກີ້ແຕ່ກ່ອນເນາະທຸກຄົນ ຖືກຜີຫຼອກເນາະ ເປັນເລື່ອງຂອງແມ່ວັນ. ມາຟັງເລື່ອງຜີ ເລື່ອງລາວແປກໆຂອງອ້າຍຕວນເນາະ. ຕອນທີ່ລາວໄປເອົາເມຍຢູ່ທາງເຊກອງເນາະ ແຖວຫຍັງລາວວ່າ ກະລຶມດັກຈຶງ ຫຍັງປະມານນີ້ແຫຼະເນາະ ອາຍຸນກໍບໍ່ຄ່ອຍຈື່ປານໃດ. ແຕ່ວ່າອ້າຍຕວນນີ້ລາວເປັນຄົນລາວລຸ່ມເນາະ ເປັນຄົນລາວລຸ່ມ ສ່ວນເມຍລາວຫັ້ນເປັນຄົນຊົນເຜົ່າເນາະ ຊົນເຜົ່າໜຶ່ງນີ້ແຫຼະ ອາຍຸນກໍບໍ່ແນ່ໃຈປານໃດເນາະ ຈັກຊົນເຜົ່າຫຍັງດອກ ແຖວເຊກອງຫັ້ນນະ ແຖວເມືອງກະລຶມບໍ່ ຫຼື ດັກຈຶງນີ້ແຫຼະ ປະມານນີ້ແຫຼະ ບໍ່ເມືອງໃດກໍເມືອງໜຶ່ງ ບ້ານໃດບ້ານໜຶ່ງນີ້ເນາະ ອາຍຸນກໍບໍ່ຈື່ປານໃດລາຍລະອຽດ. ບາດນີ້ລາວວ່າຕອນນັ້ນເນາະ ລາວໄປເຮັດວຽກຂົວເນາະ ຫຼືວ່າສະພານ ຫຼືວ່າບໍລິສັດຂົວທາງຫຍັງນີ້ແຫຼະ ລາວໄປບຸກເບີກເນາະ ໄປກໍດ້ວຍຄວາມທີ່ວ່າຄົນມັກກິນເຫຼົ້າເນາະ ມັກປາກມັກເວົ້າຫັ້ນນະ ບາດນີ້ກໍເລີຍໄປສ້າງຮັກສ້າງແພງເນາະ ໄປຊື້ເຫຼົ້າ ໄປປາກໄປໂຊຫັ້ນນະ ກໍເລີຍເຫັນຜູ້ສາວຜູ້ໜຶ່ງເນາະ ກໍໄປລົມໄປຈີບຫຍັງແຫຼະ ສຸດທ້າຍກໍໄດ້ເປັນຜົວເປັນເມຍກັນເນາະ ໄດ້ເອົາກັນລາວວ່າ ໄປຢູ່ບ້ານເມຍ ໄດ້ລູກນຳກັນຜູ້ໜຶ່ງ ຢູ່ໄດ້ປະມານ 2-3 ປີນີ້ແຫຼະເນາະ ໄປຢູ່ ລາວວ່າບໍ່ໄຫວເນາະ ເຮັດໄຮ່ເດ້ ລາວເປັນຄົນເຮັດນາເນາະ ລາວຫັ້ນ ຄັນວ່າເຮັດນາລາວເຮັດເປັນ ລາວວ່າ ໄຖໄຮ່ໄຖນານີ້ມາໂລດ ລາວວ່າ ລາວບໍ່ໄດ້ຢ້ານເນາະ ດຳໄຮ່ດຳນາກ່ຽວເຂົ້າ ລາວຊຳນານວ່າຊັ້ນຊະ. ແຕ່ວ່າໄປຢູ່ນຳເມຍລະເຂົາພາເຮັດໄຮ່ເນາະ ເຮັດໄຮ່ສັກເຂົ້ານີ້ແຫຼະເນາະ ສັກເຂົ້າ ເຮັດໄຮ່ຕາມພູຕາມຜານະ ລາວກໍຂີ້ຄ້ານເນາະ ແບບມັນບໍ່ຖະໜັດຫັ້ນນະ ຄວາມໝາຍ ແລ້ວກໍບໍ່ຢາກຢູ່ບ້ານເມຍເນາະ ຊວນເມຍມາຢູ່ບ້ານ ເມຍກໍບໍ່ຖະໜັດອີກ ມາຢູ່ບ້ານ ເມຍກໍຊິມາກ່ຽວເຂົ້າດຳນາ ກໍເຮັດບໍ່ເປັນອີກເນາະ ແບບລຶ້ງໃຜລຶ້ງມັນຫັ້ນນະ ກໍເລີຍແບບຢູ່ກໍອຶດອັດເນາະ ແບບລາວວ່າ ແລ້ວລູກເມຍອີ່ຫຍັງຫັ້ນນະ ແບບຄວາມໝາຍວ່າຄອບຄົວຂອງເມຍເຂົາກໍມີອ້າຍເອື້ອຍນ້ອງຫຼາຍຄົນເນາະ ຢູ່ນຳກັນເປັນຄອບຄົວໃຫຍ່ ລາວພັດບໍ່ມັກ ລາວຢາກຢູ່ແບບສ່ວນໂຕຫັ້ນນະ. ບັດນີ້ກໍມີຊ່ວງໜຶ່ງເນາະ ພີ່ນ້ອງທາງເມຍລາວຫັ້ນເສຍເນາະ ເສຍຊີວິດ ແບບຄວາມໝາຍວ່າໄປຫາເປັນນາຍພານເນາະ ເຂົ້າໄປປ່າ ໄປຍິງສັດນີ້ແຫຼະ ໄປຍິງສັດ ແລ້ວບັດນີ້ຖືກໝູປ່າມັນໄລ່ເນາະ ແບບຍິງແລ້ວບໍ່ຕາຍນະ ຍິງໝູບໍ່ຕາຍ ແລ້ວລາວນຳ ລາວນຳ ແລ້ວຄົນໄປນຳກັນຫັ້ນບອກນະວ່າ ຢ່ານຳ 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 ແຕ່ລາວຫັ້ນນຳເລີຍນະ ຄວາມໝາຍວ່າ ປືນແກັບມັນຍິງໄດ້ນັດດຽວເນາະ ເຈົ້າຍິງໄດ້ນັດດຽວ ເຈົ້າຍິງໝູປ່າ ເຈົ້າຍິງໃສ່ຈຸດຕາຍມັນຫັ້ນແຫຼະ ຫາກແຕ່ວ່າມັນໄປພາດເນາະ ຖືກບ່ອນທີ່ວ່າມັນບໍ່ຕາຍນະ ມັນເຈັບນະ ມັນແລ່ນໜີ ແລ່ນໜີ ລາວເຫັນວ່າໝູມັນເຈັບ ມັນຄືຊິບໍ່ລອດ ລາວກໍເລີຍນຳຫັ້ນນະ. ບັດນີ້ຈາກທີ່ວ່າໝູບາດເຈັບເນາະ ມັນກໍກາຍເປັນໝູ ເຂົາເອີ້ນວ່າໝູລ່າເນາະ ກາຍເປັນໝູລ່າແລ້ວ ມັນເຈັບແລ້ວມັນໜີບໍ່ໄດ້ແລ້ວເດ້ ມັນຮູ້ແລ້ວວ່າມັນໄປມັນບໍ່ລອດ ມັນກໍຕັ້ງທ່າແບບຊິແກ້ແຄ້ນຄືນຫັ້ນນະ ເພິ່ນກໍນຳຮອຍເລືອດໄປເນາະ ແຕ່ວ່າຄົນໄປນຳກັນ ນາຍພານວ່າ ຢ່ານຳ ຢ່ານຳ ໝູຫັ້ນໝູໃຫຍ່ເດ້ ໂຕຜູ້ແຂ້ວຄູມັນຍາວນີ້ ເຂົາວ່າເພິ່ນຢ່ານຳ ຢ່ານຳ ຢ່ານຳ ເພິ່ນກໍນຳເນາະ. ເຂົາຫັ້ນບໍ່ກ້ານຳ ໃນເຂົາຫັ້ນເຄີຍເຈີເຄີຍຫຍັງນີ້ລະ ເຂົາກໍບໍ່ກ້າ ເຂົາຫ້າມເພິ່ນລະເພິ່ນບໍ່ຟັງ ເພິ່ນກໍນຳ ນຳ. ບາດນີ້ເພິ່ນຫັ້ນ ຫ້ວຍ ປືນແກັບມັນກໍໃສ່ລູກ ມັນກໍຕ້ອງໄດ້ຕຳ ມັນກໍຕ້ອງໄດ້ໃຊ້ເວລາເນາະ ບໍ່ແມ່ນວ່າມັນຊິຍິງແບບລົວໆ ມັນຍິງລົວບໍ່ໄດ້ ມັນຍິງນັດໜຶ່ງແລ້ວ ເຈົ້າກໍຕ້ອງມາໃສ່ມາຕຳ. ແຕ່ເພິ່ນຫັ້ນນຳໝູ່ເລີຍນະ ບໍ່ທັນໄດ້ຕຳປືນ ແລ່ນນຳມັນເລີຍ ຄືມັນຊິບໍ່ລອດນະ. ໄປບາດນີ້ແລ່ນໄປໄດ້ບໍ່ 200-300 ແມັດເນາະ ບາດນີ້ຄັນໜຶ່ງໄດ້ຍິນສຽງຮ້ອງ ໄດ້ຍິນສຽງຮ້ອງ ເຂົາຫາບໍ່ກ້ານຳເນາະ ເຂົາຮູ້ວ່າ ໂອ້ຍ ເພິ່ນຕ້ອງຖືກໝູໄລ່ແລ້ວ. ມາບາດນີ້ດົນເຕີບແລ້ວເນາະ ຈົນສຽງຮ້ອງນະມິດ ເຂົາຈຶ່ງໄປນຳ ອັນນາຍພານຈະໄປນຳເດ້ ໄປສອງຄົນເດ້ ນາຍພານກໍໄປນຳເບິ່ງ ໄປນຳເບິ່ງກໍພໍດີເຫັນລາວຫັ້ນ ເອີ້ນວ່າຕົກໜ້າຜາເນາະ ຕົກໜ້າຜາ ລາວໜ້າຈະແລ່ນໜີໝູປ່ານີ້ແຫຼະ ໝູປ່າໄລ່ຈັ່ງໃດ ແລ້ວລາວແລ່ນໜີເນາະ ຫຼືວ່າຖືກໝູປ່າທຳຮ້າຍກໍບໍ່ຮູ້ນະ ລາວແລ່ນໜີແຫຼະ ແຕ່ລາວຫັ້ນພາດຕົກ ຕົກໜ້າຜາ ຕົກກໍລຽບຮ້ອຍເລີຍ. ຕອນສຽງລາວຮ້ອງຫັ້ນຄືຊິແມ່ນຕອນຖືກໝູປ່າທຳຮ້າຍ ຫຼືວ່າຖືກໝູປ່າໄລ່ເນາະ ລາວຮ້ອງໃຫ້ຊ່ວຍນະ. ແຕ່ວ່າຜູ້ໄປນຳກັນຫັ້ນຂີ້ຢ້ານອີກ ຜູ້ນັ້ນເຂົາບໍ່ກ້າເຂົ້າໄປຊ່ວຍນະ ໄປແລ້ວກໍເຫັນວ່າຕົກໜ້າຜາຕາຍ. ບາດນີ້ເຂົາກໍເອົາໄປຝັງຢູ່ໃນປ່າແຫ່ງນັ້ນເລີຍເນາະ ເຂົາກໍຝັງໄປບອກເອື້ອຍບອກນ້ອງຈັ່ງຊັ້ນນີ້ແຫຼະ ໄປຝັງ ຝັງແລ້ວບາດນີ້ປືນເຄື່ອງຂອງຈັ່ງເຂົາກໍເກັບ ເຂົາບໍ່ໄດ້ຈູດເດ້ ຊົນເຜົ່ານັ້ນເນາະ ເຂົາບໍ່ໄດ້ຈູດ ມີແຕ່ເຂົາຝັງ ປືນຈັ່ງເຂົາກໍເອົາຖິ້ມໄວ້ກັບຫັ້ນເລີຍ ປົກໄວ້ຢູ່ບ່ອນໜ້າດິນເລີຍເນາະ. ບາດນີ້ດ້ວຍຄວາມທີ່ວ່າໄອ້ຕວນນີ້ລາວເສຍດາຍ ເສຍດາຍປືນແກັບຫັ້ນເນາະ ປືນແກັບແຕ່ກີ້ມັນຫາຍາກ ແລ້ວມັນກໍແພງເນາະ ມັນຫາຍາກມັນແພງ ລາວເສຍດາຍ ລາວປືນດີໆ ລາວວ່າປືນຫັ້ນມັນບໍ່ໄດ້ເພເດ້ ລາວເສຍດາຍ. ບາດນີ້ລາວກໍເລີຍໄປເອົາເນາະ ເວົ້າກັບເມຍວ່າ ຂ້ອຍຊິໄປເອົາມາໃຊ້ເດີປືນນີ້ ໄປປະໄວ້ກໍເຂົ້າມ້ຽງຖິ້ມລ້າໆ ລາວວ່າ ລາວເສຍດາຍ. ເມຍກໍວ່າ ຢ່າຊິເອົາຂອງຜີເນາະ ບໍ່ໃຫ້ເອົາ ມັນຊິຊວຍ ມັນບໍ່ດີ ຊັ້ນຊີ້ນະ ແຕ່ລາວບໍ່ສົນໃຈເນາະ ລາວກໍໄປເອົາປືນແກັບນັ້ນມາ ເອົາມາໄວ້ໃຊ້ ລາວມາລາວກໍເອົາມາຮັກສາ ລາວກໍໄປຍິງນົກຍິງໜູເສີຍເນາະ ລາວວ່າ. ມາບາດນີ້ ພໍດີເມຍຫັ້ນຝັນ ເມຍຝັນແລ້ວຕື່ນມາແລ້ວເມຍໄປບອກວ່າ ເຈົ້າຫັ້ນເອົາປືນໄປສົ່ງ ບອກຜົວ ບອກໄອ້ຕວນນະ ເຈົ້າເອົາປືນໄປສົ່ງ ໄປໄວ້ຢູ່ບ່ອນເກົ່າ ຢູ່ບ່ອນຫຼຸມສົບຫັ້ນແຫຼະ ວ່າຊັ້ນ ເຈົ້າຂອງເພິ່ນມານຳ ມື້ຄືນນີ້ເພິ່ນມາເຂົ້າຝັນຂ້ອຍ ເພິ່ນບອກວ່າໃຫ້ເອົາປືນໄປສົ່ງ ເພິ່ນຫວງຂອງເພິ່ນ ວ່າຊັ້ນ ເພິ່ນຫວງ ໃຫ້ເອົາໄປສົ່ງເພິ່ນ ບໍ່ຊັ້ນແລ້ວເພິ່ນຊິຮ້າຍ ອັນນັ້ນນີ້ເມຍເວົ້າ. ບາດນີ້ເມຍເວົ້າຊັ້ນນະ ໄອ້ຕວນກໍບໍ່ເຊື່ອເນາະ ຄິດວ່າເມຍນີ້ຕົວະ ຢາກໃຫ້ຕົວເອງເອົາປືນໄປໄວ້ຫັ້ນນະ ຢ້ານເອື້ອຍຢ້ານນ້ອງຊິເວົ້າຊິວ່າບໍ່ ຢ້ານເຂົາຄຽດເຂົາຫຍັງຫັ້ນນະ. ແນວເມຍກໍບອກໃຫ້ ບອກຫ້າມແຕ່ແລກແລ້ວ ບໍ່ໃຫ້ເອົາມາ ເອົາມານະ ເພິ່ນກໍເລີຍແບບບໍ່ເຊື່ອຄວາມເມຍ. ບາດນີ້ເມຍກໍຝັນປະມານສອງສາມເທື່ອນີ້ ເມຍກໍມາເລົ່າໃຫ້ລາວຟັງ ແຕ່ລາວກໍບໍ່ສົນໃຈເນາະ ລາວກໍບໍ່ສົນໃຈ ແລ້ວເມຍເວົ້າລາວກໍບໍ່ໄດ້ໃສ່ໃຈນະ ລາວກໍຮັກສາປືນນະ ໄປຫາຍິງນົກຍິງໜູ ລາວກໍຈົນໄດ້ຕອບເມຍລາວວ່າ ຄັນຊັ້ນເຈົ້າກໍຢ່າຊິກິນຕິ ຂອງຂ້ອຍຫາມາ ວ່າຊັ້ນ ເຈົ້າມັກ ເຈົ້າໄດ້ກິນສັດປ່ານັ້ນກໍຍ້ອນປືນລາວກະບອກນີ້ແຫຼະ ລາວວ່າ ຊັ້ນເຈົ້າກໍຢ່າຊິກິນຕິ ເມຍກໍຈົນບໍ່ຈັກຊິວ່າແລ້ວເນາະ. ແລ້ວບາດນີ້ຜ່ານໄປໄດ້ປະມານ 3 ເດືອນ ພໍດີລູກຊາຍລາວນັ້ນໄຂ້ເນາະ ໄຂ້ແບບໄຂ້ແຮງເລີຍແຫຼະ ໄຂ້ກໍເອົາໄປໂຮງໝໍ ໄປໂຮງໝໍກໍໄປນອນສົ່ງຢາເນາະ ຈົນເປັນທິດສອງທິດແລ້ວ ລູກກໍບໍ່ສ່ວງບໍ່ເຊົາ. ບາດນີ້ທາງພີ່ນ້ອງຂອງເມຍ ຕາມຄວາມເຊື່ອເນາະ ເຂົາກໍເລີຍໄປດູໝໍໃຫ້ຫຍັງໃຫ້ ແລ້ວເຂົາໄປເບິ່ງ ໄປເບິ່ງເຂົາກໍວ່າ ຜີເນາະ ຜີຍາດຕິພີ່ນ້ອງຕົວເອງນີ້ແຫຼະ ຜູ້ທີ່ວ່າເພິ່ນຕົກໜ້າຜາຕາຍຫັ້ນ ເພິ່ນມາທວງເນາະ ເພິ່ນມາແຕະມາຕ້ອງລູກຫຼານຫັ້ນແຫຼະ. ຄວາມໝາຍວ່າ ໝໍດູເວົ້າວ່າເພິ່ນຫັ້ນຢາກເຮັດຜົວ ຢາກເຮັດພໍ່ ຫຼືວ່າເຮັດໄອ້ຕວນຫັ້ນນະ ແຕ່ວ່າເພິ່ນເຮັດບໍ່ໄດ້ ໄອ້ຕວນນີ້ດວງແຂງເນາະ ເພິ່ນວ່າຄົນລາວດວງແຂງ ຜົວນີ້ດວງແຂງເຮັດບໍ່ໄດ້ ເພິ່ນວ່າ ເຂົາເຮັດເມຍນີ້ກໍເຂົ້າໄດ້ແຕ່ຄວາມຝັນ ກໍເລີຍແຕະຕ້ອງລູກຫຼານວ່າຊັ້ນ ແບບມາຂູ່ມາເຕືອນນະ ໃຫ້ເອົາປືນໄປສົ່ງ. ມາລາວກໍບໍ່ເຊື່ອເນາະ ທີແລກກໍບໍ່ເຊື່ອ ລາວວ່າ ໂອ້ຍ ລູກໄຂ້ກໍເປັນເລື່ອງທຳມະດາຫັ້ນແຫຼະນະ ລາວກໍບໍ່ເຊື່ອ ບໍ່ເຊື່ອ. ພໍດີມາຄືນໜຶ່ງເນາະ ຄືນນັ້ນຝົນຕົກແຮງຫັ້ນນະ ຝົນຕົກ ແລ້ວກໍເປັນຟ້າເປັນຝົນເນາະ ເປັນຟ້າເປັນຝົນ ແລ້ວພໍດີຝົນເຊົາຕົກ ລູກລາວຫັ້ນກໍອາການປ່ວຍ ແບບປ່ວຍແຮງຫັ້ນນະ ນອນຢູ່ເຮືອນແຫຼະ ແຕ່ວ່າໄຂ້ຂຶ້ນສູງເນາະ ແບບປ່ວຍນອນຄວນຄາງ ແບບຈົນສຽງຊິບໍ່ມີແລ້ວນະ. ບາດນີ້ໝາຢູ່ເຮືອນລາວມັນຫອນ ລາວວ່າມື້ນັ້ນຫອນຂະໜາດນະ ຫອນ ແຕ່ອອກໄປສ່ອງໄຟສາຍເບິ່ງນີ້ກໍບໍ່ເຫັນອີ່ຫຍັງ. ລາວກໍເລີຍເລີ່ມເຊື່ອໄດ້ບາດນີ້ ຈາກທີ່ເມຍເວົ້າເນາະ ຫຼາຍໆຄົນ ຫຼາຍໆເຫດການຈັ່ງຊັ້ນນະ ມັນແປກເດ້. ລາວກໍເລີຍວ່າ ໂອ້ຍ ອັນປືນມຶງຫາ ກູຊິໄປສົ່ງດອກ ມື້ອື່ນກ່ອນ ລາວວ່າ ລາວເວົ້າຈັ່ງຊັ້ນແຫຼະ ລາວກໍເວົ້າແບບເວົ້າຫຼາຍນະ ອັນຄວາມວ່າລາວຢາກຮ້າຍເນາະ ເວົ້າຫຼາຍ. ແລ້ວປາກົດວ່າໃນຄືນນັ້ນລູກລາວຕາຍເນາະ ລູກລາວຕາຍແບບໄຂ້ໜາວສັ່ນແຮງໆ ແລ້ວກໍຕາຍແບບຕາຍໄປຢ່າງສະຫງົບເລີຍນະ. ໂອ້ ລູກລາວຕາຍແລ້ວ ລາວຄຽດຂະໜາດ ລາວວ່າ ລາວເອົາປືນນັ້ນຫັ້ນໄປໄຮ່ເລີຍເນາະ ຍ່າງໄປຄົນດຽວເລີຍ ໄປເລາະຫາຢູ່ບ່ອນເຂົາຝັງສົບຜູ້ນັ້ນແຫຼະ. ໄປແລ້ວກໍເອົາປືນໄປຖິ້ມໄຮ່ ແລ້ວລາວກໍເອົາໄຟເນາະ ຈູດເລີຍ ຈູດເຜົາໄຮ່ເລີຍເນາະ ເຜົາເບິດທັງປືນທັງເຄື່ອງທັງຂອງເພິ່ນຢູ່ຫັ້ນແຫຼະ. ລາວຈູດລາວເຜົາແບບລາວຄຽດແຄ້ນຫັ້ນນະ ຫາກລາວບໍ່ຢ້ານເນາະ ເລື່ອງຜີຫຍັງລາວບໍ່ຢ້ານ. ບັດນີ້ລາວກໍມາເນາະ ມາເຮືອນກໍ ເມຍຫັ້ນກໍແບບລະແຄະລະຄາຍເລີຍນະ ແລ້ວກໍເອື້ອຍນ້ອງຂອງເມຍເນາະ ແບບວ່າເຂົາໂທດລາວວ່າລູກລາວຕາຍຫັ້ນ ເປັນຍ້ອນໄອ້ຕວນເນາະ ໄປເອົາປືນຂອງຜີນະມາ ທັງໆທີ່ຮູ້ວ່າຜູ້ຕາຍ ຫຼືວ່າຜີຜູ້ນັ້ນ ລາວເປັນຄົນຮັກປືນລາວ ປືນແກັບລາວ ລາວຮັກລາວແພງເນາະ ຂະໜາດເອື້ອຍນ້ອງມາຢືມແລ້ວຍັງບໍ່ໃຫ້ຢືມ ແບບລາວຫວງຫັ້ນນະ ລາວຫວງ. ແຕ່ສຸດທ້າຍໄອ້ຕວນໄປເອົາມາເນາະ ເອົາມາໃຊ້ ແລ້ວເພິ່ນມາເອົາລູກໄອ້ຕວນໄປ ແບບວ່າຜີເຮັດຫັ້ນນະ ເຮັດໃຫ້ເຈັບໄຂ້ໄດ້ປ່ວຍແລ້ວກໍຕາຍ ນີ້ຕາມຄວາມເຊື່ອທາງເມຍເນາະ. ເມຍກໍແບບລະແຄະລະຄາຍ ແລ້ວກໍຊັງລາວເລີຍນະ ແບບບໍ່ມັກລາວ ເບື່ອລາວ ແລ້ວກໍພໍ່ເຖົ້າແມ່ເຖົ້າ ອ້າຍເອື້ອຍນ້ອງເຂົາກໍແບບລັງກຽດລາວນະ. ບັດນີ້ກໍຢູ່ນຳກັນບໍ່ໄດ້ເນາະ ລາວກໍເລີຍປະ ລາວວ່າ ລູກກໍຕາຍແລ້ວ ເມຍກໍບໍ່ມັກ ເອື້ອຍນ້ອງເມຍກໍບໍ່ມັກແຫຼະ ຕັ້ງແຕ່ລາວໄປເອົາປືນມານະ ເພາະເຂົາເບິ່ງວ່າລາວເປັນຕົວປະຫຼາດເນາະ ລາວນີ້ເປັນຄົນດື້ ເປັນຄົນແບບບໍ່ດີ ເປັນຄົນບໍ່ຟັງຄວາມຄົນອື່ນນະນະ ຈົນເຮັດໃຫ້ລູກນັ້ນຕາຍ ເຂົາກໍເລີຍຄຽດກໍຊັງລາວ. ສຸດທ້າຍກໍຢູ່ນຳກັນບໍ່ໄດ້ເນາະ ແລ້ວລາວກໍລົງມາເນາະ ກໍມາຢູ່ບ້ານລາວ. ດຽວນີ້ລາວກໍເມຍໃໝ່ເນາະ ໄດ້ລູກສອງຄົນແລ້ວ ລາວກໍເລີຍ ຫັ້ນແຫຼະ ຈາກທີ່ວ່າບໍ່ເຊື່ອເລື່ອງແບບນີ້ກໍເປັນຕາເຊື່ອເນາະ ລາວວ່າ ຫາກລາວບໍ່ເຫັນຜີ ລາວວ່າ ແຕ່ວ່າຕອນມື້ ຕອນລູກຊິຕາຍນະ ຮູ້ສຶກແປກອີ່ຫຼີມື້ນັ້ນນະ ຮູ້ສຶກເປັນຕາຢ້ານ ຮູ້ສຶກຂົນຄີງລຸກ ລາວວ່າ ທັງໝາຫອນ ທັງເປັນຟ້າເປັນຝົນອີ່ຫຍັງເນາະ ແບບມັນເປັນຕາຢ້ານໃນຄືນນັ້ນຫັ້ນນະ. ສຸດທ້າຍລູກລາວກໍມາຕາຍ ຫັ້ນແຫຼະ. ອັນນີ້ກໍເປັນເລື່ອງແປກໆເນາະ ເລື່ອງຂອງໄອ້ຕວນ ປະສົບການທີ່ລາວໄດ້ພົບໄດ້ເຈີເນາະ. ເລື່ອງນີ້ເກີດຂຶ້ນບໍ່ດົນດອກເນາະ ຫວ່າງປີນີ້ແຫຼະ. ດຽວອາຍຸນຊິມາເລົ່າສູ່ຟັງເລື່ອງແປກໆເນາະ ມີ FC ໄດ້ຝາກມາໃຫ້ອາຍຸນເລົ່າເນາະ. ເລື່ອງລາວອັນນີ້ເກີດຂຶ້ນຢູ່ອັດຕະປືເດີ ແຕ່ອາຍຸນຊິບໍ່ບອກວ່າຢູ່ບ້ານໃດເມືອງໃດເນາະ. ມັນມີລຸງຄົນໜຶ່ງເນາະ ອາຍຸກໍຊິປະມານ 50-60 ປີນີ້ແຫຼະ ກໍເປັນຊາວໄຮ່ຊາວນາ ປະຊາຊົນທຳມະດານີ້ແຫຼະເນາະ. ມື້ນັ້ນລາວໄປຫາຫວ່ານແຫ ໄປຫວ່ານແຫຕາມຫ້ວຍໜອງຄອງບຶງນີ້ແຫຼະ ແລ້ວລາວກໍໄດ້ປາມາເນາະ ໄດ້ປາຄໍ່ປາຫຍັງມານີ້ແຫຼະ. ບັດນີ້ຊ່ວງນັ້ນເປັນຊ່ວງນີ້ນະ ຊ່ວງຜັກຊີນີ້ ຊ່ວງຜັກຊີມັນກຳລັງແຕກຍອດອອກມານີ້ ຫຼາຍໆ ພາສາໄທອາຍຸນບໍ່ແນ່ໃຈວ່າເຂົາເອີ້ນຜັກຊີຄືກັນບໍ່ເນາະ ແຕ່ວ່າເຂົາເອົາມາໜຶ້ງຫັ້ນເດ້ ເຂົາເອົາມາໜຶ້ງກິນກັບປົ່ນກັບແຈ່ວເນາະ. ຈ້ຳແຈ່ວຫຍັງ ຜັກຊີ ບ້ານອາຍຸນເອີ້ນຜັກຊີ. ກົກມັນກໍໃບມັນຄືໃບມະຂາມຫັ້ນແຫຼະເນາະ ແຕ່ວ່າມັນຊິເປັນໃບໃຫຍ່ກວ່າເນາະ ໃບໃຫຍ່ກວ່າໃບມະຂາມ. ບັດນີ້ພໍ່ລຸງຄົນນັ້ນເນາະ ລາວກໍໄດ້ປາມາ ລາວກໍເລີຍບອກລູກບອກຫຼານຫັ້ນແຫຼະເນາະ ລູກເມຍແຫຼະ ເຮັດປົ່ນ ເຮັດປົ່ນປາເດີ ຂ້ອຍຊິໄປຂຶ້ນເອົາຜັກຊີຢູ່ຫົວນາ ລາວວ່າ ຂ້ອຍຊິໄປຂຶ້ນເອົາຜັກຊີຢູ່ຫົວນາ ລາວວ່າ ເອົາມາໜຶ້ງຈ້ຳກັບປົ່ນປານີ້ ມັນກໍ ໂອ້ ເນາະ ອາຫານທຳມະຊາດ ມັນກໍສຸດເທົ່ານັ້ນແຫຼະ ຄວາມແຊບ. ລາວກໍໄປເນາະ ນ້ຳບໍ່ທັນໄດ້ອາບຊ້ຳນະ ລາວກໍໄປເກັບຜັກ ຍ່າງເມືອນາ ໄປຜູ້ດຽວລາວ. ບັດນີ້ລູກເມຍກໍເຮັດ ແຕ່ງຢູ່ແຕ່ງກິນເນາະ ເຮັດປາ ເຮັດປົ່ນປາຫຍັງແລ້ວເບິດແລ້ວ ແຕ່ງພາເຂົ້າມາຖ້າແລ້ວ. ບັດນີ້ບໍ່ເຫັນຜົວມາ ບໍ່ເຫັນຜົວມາ ຈົນວ່າມັນມືດແລ້ວເນາະ ລາວກໍບໍ່ມາຈັກເທື່ອ ກໍເລີຍບອກລູກມັນໄປນຳເນາະ ລູກຊາຍໄປນຳ ລູກຊາຍກໍໄປເນາະ ໄປນຳ. ສັກພັກໜຶ່ງເຫັນລູກຊາຍນະແລ່ນແຕກຕື່ນມາເນາະ ມາຮ້ອງຫາແມ່ນະວ່າ ພໍ່ຕົກກົກຜັກຊີ ວ່າຊັ້ນ ພໍ່ຕົກກົກຜັກຊີ. ບາດນີ້ຄົນກໍພາກັນເຮ່ໄປເນາະ ອ້າຍເອື້ອຍນ້ອງເຂົາກໍໄປເບິ່ງລາວນະ ແລ່ນໄປ ໄປຮອດຫັ້ນ ຂໍອະໄພເນາະ ແບບວ່າລາວຫັ້ນຕາຍແລ້ວນະ ໂຕລາວມັນຈົນແຂງເບິດແລ້ວ ແລ້ວກໍມີມົດເຂົ້າດັງ ເຂົ້າຫູເຂົ້າຕາເບິດແລ້ວນະ ມົດມາຕອມນະ. ລາວຕົກກົກຜັກຊີເນາະ ຊ້ຳໃນ ແລ້ວກໍມີເລືອດອອກດັງ ອອກທາງຫູຈັ່ງ ກໍຄືຊິແບບວ່າ ກໍຊິຊ້ຳພໍສົມຄວນລະ. ກົກຜັກຊີນະສູງເດ້ ກົກຜັກຊີນະ ຈັກຊິວ່າຈັກແມັດດອກ ຜັກຊີນະສູງເຕີບລະ ບ່ອນລາວຂຶ້ນໄປເອົາ. ລາວຕົກມາ ບັດນີ້ຜັກຊີນັ້ນກໍບັງເອີນວ່າໄປເກີດຢູ່ບ່ອນຂີ້ຕະໂພນ ມັນກໍເປັນດິນແກ່ນ ດິນແຂງຫັ້ນນະ ລາວຕົກມາໃສ່ ຂີ້ຕະໂພນມັນກໍແຂງເນາະ ມັນດິນແກ່ງດິນແກ່ນ ລາວກໍຕົກ ລາວກໍຊິ ຄວາມໝາຍວ່າຕົກລາວກໍບໍ່ທັນຕາຍທັນທີດອກ ລາວກໍຊິບາດຊິຈຸກຢູ່ຫັ້ນແຫຼະ ແຕ່ວ່າລາວໄປຄົນດຽວເນາະ ມັນບໍ່ມີໃຜເຫັນເດ້ ແລ້ວສຸດທ້າຍລາວກໍສິ້ນໃຈຕາຍຢູ່ກັບຫັ້ນ. ບາດນີ້ ໂອ້ຍ ຈາກທີ່ວ່າຊິໄດ້ກິນປົ່ນປາແຊບໆ ຊິໄດ້ກິນຫຍັງແຊບໆເນາະ ສຸດທ້າຍກໍບໍ່ໄດ້ບໍ່ຫຍັງເນຍ ເກີດເຫດການແບບນັ້ນ. ບາດນີ້ກໍຜ່ານໄປເນາະ ຜ່ານໄປ ພໍດີມີຄົນ ເຂົາກໍຮູ້ຂ່າວເນາະ ແຕ່ວ່າເຂົາກໍຢາກກິນຜັກຊີນະ ຄວາມໝາຍ ໃນຜັກຊີຢູ່ຕົ້ນນະ ມັນຊິຫວານເນາະ ຜັກຊີນະ ມັນແຊບ ຜັກຊີບໍ່ຫຶນນະ ເພາະວ່າຜັກຊີບາງຕົ້ນນະ ມັນຊິຫຶນເນາະ ຜັກຊີມັນຫວານມັນແຊບ ເຂົາກໍຊວນກັນໄປເນາະ ໄປເກັບ ແຕ່ວ່າເຂົາໄປ ເຂົາກໍໄປກາງເວັນເນາະ ໄປນຳກັນຫຼາຍຄົນ ເຂົາກໍໄປຂຶ້ນໄປເກັບເນາະ. ບາດນີ້ພໍດີມື້ຕໍ່ມາເນາະ ຕອນແລງໆ ມີຄົນແຖວບ້ານນັ້ນຖືກຜີເຂົ້າ ຖືກຜີເຂົ້າ ແລ້ວເຂົາຫັ້ນ ລາວເວົ້າແບບລັກສະນະຄືຄົນຈຸກຄົນບາດຫັ້ນນະທຸກຄົນ ເວົ້າແບບເວົ້າ ມັນເວົ້າບໍ່ອອກຫັ້ນນະ. ແຕ່ເຂົາກໍເລີຍຖາມວ່າແມ່ນຜູ້ໃດເນາະ ພໍດີເຂົາກໍເລີຍເວົ້າຊື່ພໍ່ລຸງທີ່ວ່າລາວຕາຍແຫຼະ ຍົກຕົວຢ່າງ ລາວຊື່ສີເນາະ ອັນນີ້ແມ່ນລຸງສີບໍ່ມາເຂົ້ານີ້ ລາວກໍງຶກຫົວນະວ່າແມ່ນ ແມ່ນ ເຂົາກໍໄປເອີ້ນລູກເອີ້ນຫຼານລາວມາເນາະ ເອີ້ນລູກຫຼານລູກເມຍຊັ້ນ ລາວກໍມາ ແບບຊາວບ້ານຢູ່ໃນບ້ານດຽວກັນແຫຼະ ທີ່ວ່າຖືກຜີລຸງສີເຂົ້ານະ ເຂົາກໍມາຖາມ ເຂົາກໍມາຖາມເນາະ ແມ່ນອີ່ພໍ່ບໍ່ນີ້ ແມ່ນອີ່ພໍ່ສີບໍ່ນະ ຕົວຢ່າງເນາະ ແມ່ນອີ່ພໍ່ສີບໍ່ ລາວກໍງຶກຫົວ ພໍ່ຢາກໄດ້ຫຍັງອອກຕິ ຊິມາເຂົ້າເຂົາເຮັດຫຍັງຫັ້ນນະ ພໍ່ຢາກໄດ້ຫຍັງຫຍັງ ພໍ່ຢາກກິນເຂົ້າບໍ່ ລາວກໍງຶກຫົວເນາະ ຢາກກິນເຂົ້າ ລາວວ່າຢາກກິນອີ່ຫຍັງ ລາວກໍແບບ ຄວາມໝາຍວ່າລາວເວົ້າບໍ່ອອກນະ ແບບລາວຈຸກລາວບາດຫັ້ນນະ ຄືຄົນເຮົາແບບລົ້ມເນາະ ແລ້ວມັນຈຸກມັນສຽບມັນຫຍັງນະ ເວົ້າບໍ່ອອກ ເຂົາກໍເລີຍວ່າ ພໍ່ຢາກກິນເຂົ້າກັບຫຍັງ ຢາກກິນເຂົ້າກັບປົ່ນປາບໍ່ ລາວກໍງຶກຫົວເນາະ ແບບພະຍັກໜ້າ ລາວກໍເລີຍຄິດວ່າ ໂອ້ ມື້ນັ້ນລາວບໍ່ໄດ້ກິນເດ້ ເຂົາກໍໄປຫາປົ່ນປາມາໃຫ້ລາວເນາະ ແລ້ວກໍແຕ່ງພາເຂົ້າໃຫ້ລາວກິນເດ້ ແລະເດັກນ້ອຍຜູ້ຖືກຜີເຂົ້ານະ ລັກສະນະທ່ານັ່ງນີ້ແບບດຽວກັບພໍ່ລຸງຄົນນັ້ນເລີຍ ແບບລຸງສີລາວນັ່ງເອົາມືສັ່ນເຂົ້າຊີ້ ນັ່ງກິນເຂົ້າເນາະ ກິນເຂົ້າຫັ້ນ ຈ້ຳເຂົ້າ ລາວເປັນຄົນມັກຊິດເຂົ້າ ຄວາມໝາຍວ່າຈ້ຳປົ່ນແລ້ວກໍມັກຊິດຫັ້ນນະ ຊິດ ຜູ້ໃດເຄີຍແດ່ເນາະ ແບບຈ້ຳແລ້ວກໍຊິດ ຊິດນ້ຳແກງ ຊິດນ້ຳມັນຫັ້ນນະ ລາວແບບເປັນນິໄສເລີຍນະເນາະ ແບບຕອນລາວມີຊີວິດລາວຈ້ຳແລ້ວລາວກໍຊິດແລ້ວກໍກິນ ລັກສະນະການນັ່ງ ລັກສະນະການກິນ ລັກສະນະການຫຍ້ຳຈັ່ງຊັ້ນ ແບບລຸງສີເລີຍ ເຂົາວ່າໄລ່ຈັ່ງໃດກໍບໍ່ອອກໄດ້ ແບບຄວາມໝາຍວ່າເພິ່ນໄດ້ກິນຂອງທີ່ເພິ່ນຢາກກິນກ່ອນ ເພິ່ນຈັ່ງຊິອອກເນາະ. ບາດນີ້ບັງເອີນວ່າເດັກນ້ອຍມື້ນັ້ນມັນກໍໄປເກັບຜັກຊີຄືກັນນະ ມັນເຫຼືອມາເນາະ ເຂົາກໍເອົາຜັກຊີມາໃຫ້ລາວກິນ ກໍກິນ ກິນນຳນ້ຳຕາໄຫຼນຳເນາະ ລາວກິນນຳນ້ຳຕາໄຫຼນຳ ເດັກນ້ອຍນະໄຫ້ນະ ຄວາມໝາຍ ລາວກໍຄືແບບຊິເສຍໃຈນະ ແບບວ່າບໍ່ໄດ້ກິນເຂົ້າກັບລູກກັບຫຼານ ບໍ່ໄດ້ກິນຂອງທີ່ລາວມັກອີ່ຫຍັງຫັ້ນນະ ສຸດທ້າຍມາຕົກກົງໄມ້ຕາຍກ່ອນ. ບາດນີ້ລາວວ່າ ກິນແລ້ວອອກເດີພໍ່ເດີ ລາວວ່າ ລາວເຮັດຈັ່ງຊີ້ນະ ຢາກສູບຢາເນາະ ເຂົາກໍເອົາຢາມາໃຫ້ລາວສູບ ຢາລາວສູບມັນບໍ່ແມ່ນວ່າຢາສູບທົ່ວໄປໃດ ກໍຄືຢາໃບຕອງ ຢາເສັ້ນຢາຫັ້ນລະ ເອົາໃບຕອງກ້ວຍ ໃບຕອງກຸ້ງຂຶ້ນມາເນາະ ເອົາມາເຮັດໃຫ້ສູບໃຫ້ລາວ ລາວມັກສູບຢາໃບຕອງ ລາວກໍສູບຢາເບິດກອກໜຶ່ງເນາະ ເບິດກອກໜຶ່ງແລ້ວລາວກໍເອີ້ນຫຼານລາວເນາະ ຫຼານນ້ອຍກອກມືເອົາ ລາວກໍກອດ ກອດຫຼານ ແລ້ວກໍເດັກນ້ອຍຜູ້ໜຶ່ງຍ່ຽວແຕກເລີຍ ເດັກນ້ອຍຜູ້ຖືກຜີເຂົ້າລະຍ່ຽວແຕກອອກມາກັບໝ່ອງເລີຍ ຍ່ຽວແຕກແລ້ວກໍລົ້ມລົງເລີຍເນາະ ແບບສະຫຼົບໄປເລີຍນະ ແບບຄວາມໝາຍວ່າຜີອອກເນາະ ຕອນຍ່ຽວແຕກ ຜີມັນອອກລະ ແບບລາວໄດ້ລ່ຳໄດ້ລາຫຼານລາວທີ່ລາວຮັກລາວແພງລາວລ້ຽງມານະ ແລ້ວລາວກໍອອກໄປ ຫຼັງຈາກອອກໄປຄືຈັ່ງຊັ້ນແລ້ວ ກໍມີຄົນເນາະ ເຫັນດວງວິນຍານຂອງລາວຫັ້ນຍັງວົນວຽນຢູ່ກົກຜັກຊີຫັ້ນແຫຼະ ບາງຄົນໄປຫາຍິງນົກຍິງໜູ ຍິງກົບຍິງຂຽດເນາະ ແບບມັນກໍອົດຄິດບໍ່ໄດ້ທີ່ວ່າຢາກແນມໄປເບິ່ງຫັ້ນນະ ເຂົາກໍເຫັນ ບາງເທື່ອກໍເຫັນລາວນັ່ງແຕ່ກົກໄມ້ ບາງເທື່ອກໍເຫັນລາວຍ່າງວົນວຽນແຕ່ກົກຜັກຊີຫັ້ນແຫຼະ. ບາດນີ້ຫຼັງຈາກນັ້ນເນາະ ໃຜກໍເຫັນ ໃຜກໍເຫັນ ເຂົາກໍເລີຍໄປຕັດ ໄປປ້ຳກົກຜັກຊີນະ ໄປປ້ຳ ໄປປ້ຳແລ້ວຄົນກໍຍັງເຫັນຄືເກົ່າອີກ ນະບໍລິເວນຕະໂພນບ່ອນລາວຕາຍຫັ້ນແຫຼະ ເຂົາກໍເຫັນເນາະ ໂດຍສະເພາະແມ່ນພວກນາໃກ້ໝໍ້ເນາະ ພວກເຈົ້າຂອງນາໃກ້ໝໍ້ ຍາມເຂົາເຮັດນານະ ເຂົາຢູ່ນາ ເຂົາໄດ້ຍິນສຽງລາວໄອ ໄດ້ຍິນສຽງລາວໄຫ້ເນາະ ໄດ້ຍິນສຽງຄົນປາກຄົນເວົ້າ ໄດ້ຍິນສຽງໄຫ້ຈັ່ງນີ້ແຫຼະ ແບບໄຫ້ຄືແບບວ່າທຸກທໍລະມານເຈັບປວດອີ່ຫຍັງຫັ້ນນະ. ພໍດີເຂົາກໍໄປບອກລູກບອກເມຍລາວ ລູກເມຍເຂົາກໍເລີຍໄປສ້າງສານ ເຂົາໄປສ້າງສານໃຫ້ລາວຢູ່ຫັ້ນເນາະ ສ້າງສານໃຫ້ລຸງສີຜູ້ລາວຕົກກົກໄມ້ຕາຍຢູ່ບ່ອນຫັ້ນແຫຼະ ໄປສ້າງສານໃຫ້ລາວ. ແຕ່ນັ້ນມາກໍບໍ່ຄ່ອຍມີຄົນໄດ້ໄປໃກ້ໝໍ້ແຖວນັ້ນເນາະ ເພາະວ່າເຂົາຢ້ານເດ້ ເຂົາຢ້ານ ເຂົາເຫັນຈັ່ງນີ້ແຫຼະ. ອັນນີ້ກໍເປັນເລື່ອງລາວຂອງລຸງສີເນາະ ເປັນເລື່ອງລາວແປກໆ ທີ່ອາຍຸນຳມາເລົ່າໃຫ້ຟັງເນາະ ຄົນຕົກກົກຜັກຊີຕາຍ ແລ້ວກໍເປັນວິນຍານທີ່ວ່າຕາຍແບບບໍ່ທັນໄດ້ຕັ້ງໂຕຫັ້ນນະເນາະ ທຸກຄົນເນາະ. ແບບເຮົາ ຄືເຮົາຄິດວ່າ ໂອ້ ຊິກິນປົ່ນປາແຊບໆກັບລູກກັບເມຍເນາະ ຊິກິນໜຶ້ງຜັກຊີຈ້ຳ ອີ່ຫຍັງ ສຸດທ້າຍກໍບໍ່ໄດ້ກິນເນາະ ຕົກກົກໄມ້ຕາຍກ່ອນ. ອັນນີ້ກໍເປັນເລື່ອງລາວແປກໆ ເລື່ອງລາວເປັນຕາຢ້ານເນາະ ທີ່ອາຍຸນຳມາເລົ່າໃຫ້ທຸກຄົນໄດ້ຟັງນຳກັນ. ມາຟັງເລື່ອງແປກໆອີກເລື່ອງໜຶ່ງທຸກຄົນ ເປັນເລື່ອງຂອງຄົນໄປນອນຢູ່ບ້ານພັກ ຫຼືວ່ານອນຢູ່ໂຮງແຮມເນາະ ແລ້ວກະເຈີກັບເຫດການແປກໆ ເຫດການເປັນຕາຢ້ານເນາະ ຫຼືວ່າຖືກຜີຫຼອກ. ເລື່ອງນີ້ເປັນເລື່ອງຂອງຄົນຮູ້ຈັກຮັກແພງເນາະ ພີ່ນ້ອງທາງສະແຄະ ຫັດສະຕີນີ້ແຫຼະ. ຊ່ວງເກັບກາເຟເນາະ ເປັນຊ່ວງທີ່ວ່າຄົນທາງອັດຕະປືນີ້ ເຂົາເຈົ້າຈະວ່າງວຽກແລ້ວຕອນນັ້ນ ແລ້ວໄຮ່ແລ້ວນາແລ້ວນະ ກໍຄືຄົນບ້ານນອກ ຊາວບ້ານທົ່ວໄປຄືເຮົານີ້ແຫຼະ ຄົນທຸກຄົນຍາກເນາະ ບໍ່ມີວຽກເຮັດງານທຳ. ຄືຊ່ວງຍາມເກັບກາເຟຢູ່ປາກຊ່ອງ ເຮົາກໍໄປຫາລາຍໄດ້ເນາະ ໄປຫາເກັບກາເຟ. ບັດນີ້ກໍມີເອື້ອຍມີນ້ອງ ແລ້ວມີບ່ອນທີ່ວ່າໄປເກັບຫັ້ນແຫຼະ ບໍ່ໄດ້ລາຄາດີ ບໍ່ໄດ້ລາຄາດີ ເຂົາໃຫ້ລາຄາສູງ ລາວກໍຢາກໄປເກັບເນາະ. ບັດນີ້ກໍມີພີ່ນ້ອງໄປກ່ອນແລ້ວ ເຂົາໄປເກັບ ເຂົາກໍ ຢູ່ນີ້ໂອເຄເດີ ລາຄາດີ ຈັ່ງຊັ້ນຈັ່ງຊີ້ ຫົວໜ້າເຈົ້ານາຍກໍໃຈດີເນາະ ໃຫ້ມາເກັບນຳກັນ ກໍໂທເອົາລູກເອົາຫຼານໄປ. ບັດນີ້ກໍມີແຕ່ເອື້ອຍນ້ອງກັນແຫຼະໄປນຳກັນເນາະ ມີຜູ້ຍິງອາຍຸປະມານ ເປັນຜູ້ສາວນີ້ແຫຼະເນາະ 19 ປີ 20 ປີນີ້ແຫຼະ ຜູ້ຍິງເນາະ ສອງຄົນ ແລ້ວກໍມີຜົວເມຍຄູ່ໜຶ່ງເນາະ ຜົວເມຍກໍປະມານ 20 ປາຍປີນີ້ແຫຼະ ເປັນເອື້ອຍເປັນນ້ອງກັນເນາະ ກໍຂັບລົດມໍເຕີໄຊ ເອົາລົດມໍເຕີໄຊ ຫຼືລົດຈັກນີ້ແຫຼະເນາະ ຂີ່ຈາກອັດຕະປືຂຶ້ນໄປຫາປາກຊ່ອງເນາະ ໄລຍະທາງກໍຊິປະມານ ໄດ້ບໍ່ 100 ກວ່າກິໂລທຸກຄົນ ບໍ່ໄດ້ກໍຊິປະມານນັ້ນແຫຼະເນາະ ອາຍຸນຄິດວ່າ ກໍເດີນທາງຈາກອັດຕະປືເນາະ ຂຶ້ນໄປປາກຊ່ອງ ແດນໜາວ ຫຼືວ່າແຂວງຈຳປາສັກເນາະ ທາງພາກໃຕ້ຂອງລາວເຮົານີ້ແຫຼະ ກໍຂີ່ລົດຈັກຂຶ້ນໄປ. ບາດນີ້ໄປຮອດພຸ້ນກໍພໍດີຄ່ຳເນາະ ກໍຊິວ່າຄ່ຳກໍບໍ່ຄ່ຳດອກ ປະມານ 4-5 ໂມງແລງນີ້ແຫຼະ ເພິ່ນອອກໄປກໍສວຍແດ່ນະ 4-5 ໂມງແລງ. ບາດນີ້ຄັນຊິເຂົ້າຕັ້ງແຕ່ທາງໃຫຍ່ນະ ເຂົ້າໄປໃນສວນອີກ ມັນກໍໄກເນາະ ໄລຍະທາງມັນກໍໄກ. ບາດນີ້ມັນຊິຄ່ຳແລ້ວນະ ຢ້ານລົດສໍ້ລົດເພເນາະ ຢ້ານລົດຮົ່ວລົດເພນຳທາງ ແລ້ວມັນຊິຍາກຫັ້ນນະ ເຮົາບໍ່ຮູ້ຈັກໃຜເດ້ ກໍເລີຍວ່າມື້ອື່ນຈັ່ງຊິຕື່ນ ແລ້ວກໍໄປຕັ້ງແຕ່ເຊົ້າເນາະ. ກໍເລີຍຕັດສິນໃຈນອນ ເຊົ່າບ້ານພັກນອນນະ ເຊົ່າໂຮງແຮມນອນ. ບ້ານພັກກໍເປັນຫ້ອງແຖວເນາະ ຫ້ອງແຖວຊັ້ນດຽວດອກ ແລ້ວວ່າເປັນຫ້ອງພັກເກົ່າໆເນາະ ຢູ່ປາກຊ່ອງ ແຖວໜ້າຫ້ອງພັກເຂົາຊິປູກກົກໄມ້ໃຫຍ່ຫຼາຍເນາະ ອ້ອມໄວ້ ແລ້ວກໍເຂົ້າໄປເນາະ ເຂົ້າໄປນອນ ເຫັນວ່າມັນລາຄາຖືກຫັ້ນນະ. ຫຼັງຈາກນັ້ນພວກເພິ່ນກໍໄປເຊົ່າໄປຈອງຫ້ອງໄດ້ແລ້ວ ກໍພາກັນອອກໄປກິນເຂົ້າປຽກເນາະ ຢູ່ນອກ ກິນເຂົ້າປຽກຢູ່ນອກ. ໂອ້ ອາກາດໜາວເຢັນເນາະ ອັດຕະປືມັນຮ້ອນ ໄປຢູ່ພຸ້ນເຈີອາກາດໜາວ ເພາະວ່າມັນເປັນເຂດພູສູງເດ້ ອາກາດມັນຊິເຢັນຊິໜາວ ແຮງກາງຄືນນີ້ແຮງໜາວເນາະ. ກິນເຂົ້າປຽກແລ້ວຊັ້ນແລ້ວກໍເຂົ້າມານອນເນາະ ເຂົ້າມານອນ ບາດນີ້ຜູ້ເປັນຜົວເປັນເມຍກັນຫັ້ນ ເຂົາກໍແຍກນອນອີກຫ້ອງໜຶ່ງ ແບບມັນບໍ່ໄດ້ມີຕຽງຄູ່ນະ ແຍກນອນອີກຫ້ອງໜຶ່ງ. ພວກເພິ່ນຜູ້ຍິງສອງຄົນກໍນອນນຳກັນ ນອນຄົນລະຫ້ອງ. ແລ້ວຫຼັງຈາກອາບນ້ຳອີ່ຫຍັງແລ້ວເນາະ ອາບນ້ຳແລ້ວກໍພາກັນເຂົ້ານອນ ເຂົ້ານອນ ທີວີໂທລະທັດນັ້ນກໍມີເນາະ ແຕ່ວ່າມັນເບິ່ງບໍ່ໄດ້. ແລ້ວລັກສະນະມັນຈະເປັນຫ້ອງສີ່ຫຼ່ຽມເນາະ ແລ້ວກໍເຮົາເປີດປະຕູເຂົ້າໄປ ມັນຊິມີຕຽງ ຕຽງນອນເບື້ອງຊ້າຍມື ແລ້ວກະເບື້ອງຂວາມືນີ້ ຊື່ກັບປະຕູມັນຈະເປັນຫ້ອງນ້ຳ. ພວກເພິ່ນກໍນອນ ນອນດ້ວຍຄວາມທີ່ວ່າບ້ານພັກນະມັນເກົ່າ ມັນວັງເວງ ແລ້ວກໍມັນເປັນຕາຢ້ານ. ສອງຄົນນັ້ນກໍເປັນຄົນຢ້ານຜີຢູ່ແລ້ວ ແລ້ວກໍມັກຟັງອາຍຸນເລົ່າເລື່ອງຜີນະ ກໍຢ້ານເນາະ ຢ້ານເລື່ອງຜີຫັ້ນແຫຼະ ກໍເລີຍວ່າບໍ່ປິດໄຟນອນ ແບບເປີດໄຟຫ້ອງນ້ຳໄວ້ນະ ໃຫ້ມັນມີແສງສະຫຼົວໆ ພໍອຸ່ນໃຈໜ້ອຍໜຶ່ງ ກໍເປີດໄຟຫ້ອງນ້ຳໄວ້ ປິດໄຟບ່ອນນອນ ເຂົ້ານອນຕາມປົກກະຕິ. ແລ້ວອາຍຸນຊິໃຊ້ຊື່ນາມສົມມຸດເນາະ ເພື່ອເຂົ້າໃຈງ່າຍໆນຳກັນ ຜູ້ຊື່ເອນີ້ ລາວຫັ້ນນອນບໍ່ຫຼັບເນາະ ແບບໄປນອນຕ່າງທີ່ແລ້ວນອນບໍ່ຫຼັບຫັ້ນນະ ນອນບໍ່ຫຼັບເນາະ ຝັນແບບຝັນບໍ່ດີນະ ກໍເລີຍລຸກຂຶ້ນມາ ແລ້ວກໍໄປຫາຄົ້ນກະເປົາເງິນເນາະ ແລ້ວກໍເອົາເງິນໃບ 2000 ນີ້ແຫຼະ ນົບ ແລ້ວອະທິຖານແບບຊື້ທີ່ຊື້ທາງຕາມຄວາມເຊື່ອນະ ເອົາໄປຍັດໄວ້ຢູ່ບ່ອນໃຕ້ໝອນ ຢູ່ບ່ອນກ້ອງໝອນເພິ່ນນອນ ແລ້ວໄປເຊື່ອງ ແນວເພິ່ນຝັນບໍ່ດີເດ້ ຝັນຫາກຝັນບໍ່ເປັນເລື່ອງ ຮູ້ແຕ່ວ່າມັນເປັນຝັນບໍ່ດີນະ ກໍເລີຍນອນເນາະ. ໃນຄວາມຮູ້ສຶກຫັ້ນ ຄືມີຄົນເອົາເສັ້ນຜົມ ເອົາເສັ້ນຜົມນີ້ມາລູບໃບໜ້ານະ ແລ້ວເຮົາກໍຄັນ ແຕ່ວ່າເຮົາກໍເອົາມືປັດໆເນາະ ຄືວ່າໝູ່ຫັ້ນແກ້ງ ຄືວ່າໝູ່ຢູ່ນຳກັນຫັ້ນແກ້ງ ຜູ້ຊື່ເອຫັ້ນແກ້ງ ຄວາມໝາຍເພິ່ນກໍເລີຍແບບ ຢ່າກວນນະ ຊີ້ນະ ຢ່າກວນນະ ແບບບໍ່ໄດ້ມື່ນຕາ ແຕ່ວ່າຢ່າກວນນະ ຢ່າກວນນະ. ບາດນີ້ໝູ່ກໍຍັງກວນຢູ່ຊັ້ນເນາະ ກໍຄັນ ກໍເອົາມືປັດໆ ບາດນີ້ກໍມື່ນຕາຂຶ້ນມາ ກໍປາກົດວ່າແນມເບິ່ງໝູ່ ໝູ່ກໍນອນ ນອນແບບນອນຕະແຄງຫັນຫຼັງໃຫ້ນະ ແບບລັກສະນະແບບວ່າບໍ່ແມ່ນໝູ່ແກ້ງນະ ຖ້າໝູ່ແກ້ງມັນກໍຊິບໍ່ໄວປານນັ້ນນະ ພິກໂຕໄປນອນນັ້ນນີ້ ກໍຊິຍິນສຽງເສື່ອມັນຍວບໄປຍວບມາເນາະ ກໍຮູ້ສຶກເອະໃຈ ເອົ້າ ແມ່ນອີ່ຫຍັງມາຖືກ ຄິດວ່າເປັນໃຍແມງມຸມບໍ ແບບມັນ ຕົກລົງມາໃສ່ໜ້າຫຍັງ ກໍບໍ່ໄດ້ຄິດຫຍັງຫຼາຍເນາະ ກໍຊິນອນອີກ. ໃນຕອນຮູ້ສຶກກຳລັງວ່າຊິຫຼັບເນາະ ກຳລັງແບບຊິຫຼັບ ຊິເຊືອບຫຼັບໄປແລ້ວນະ ໄດ້ຍິນສຽງຄົນແບບວ່າຕັກນ້ຳນະ ຕັກນ້ຳແລ້ວກໍຄືຄົນອາບນ້ຳ ຖອກໃສ່ພື້ນນະ ມັນກໍຖອກໃສ່ພື້ນກະໂຫຼ ຫຼືວ່າພື້ນນະ ມັນກໍດັງຈາກເນາະ ກໍສະດຸ້ງຕື່ນນະ ຄິດວ່າຜູ້ໃດເຂົ້າຫ້ອງນ້ຳ ຄິດວ່າເອບໍ່ເຂົ້າຫ້ອງນ້ຳ ບັດຫັນໄປເບິ່ງເຫັນເອຍັງນອນຢູ່ ກໍຄິດເອະໃຈ ໂອ້ ຄິດປອບໃຈຕົວເອງ ຄືຊິແມ່ນຫ້ອງຂ້າງໆແຫຼະ ເຂົາລຸກມາອາບນ້ຳ ຫຼືວ່າເຂົ້າຫ້ອງນ້ຳຫຍັງນະ ກໍບໍ່ໄດ້ໃສ່ໃຈຫຍັງຫຼາຍລວງເນາະ ກໍພະຍາຍາມຂົ່ມຕານອນ ກໍນອນ. ໃນຄວາມຮູ້ສຶກອີກ ຄືມີຄົນນີ້ມາເອີ້ນ ຫຼືວ່າມີຄົນມາເຮັດໃຫ້ເຮົາຮູ້ສຶກໂຕຫັ້ນນະ ລາວກໍມືນຕາຂຶ້ນມາເນາະ ດ້ວຍຄວາມແບບຄືມີຄົນມາກວນຫັ້ນນະ ຫັນໄປເບິ່ງເນາະ ຢູ່ບ່ອນປາຍຕຽງ ມັນຈະມີຕູ້ເສື້ອຜ້າເນາະ ແລ້ວເຫັນເປັນຜູ້ຍິງຜົມຍາວ ນັ່ງຢູ່ທາງຫຼັງຕູ້ ຢ່ອນຂາລົງມາເນາະ ແຕ່ວ່າໃສ່ຊຸດສີຂາວ ໃບໜ້ານີ້ບໍ່ເຫັນ ແບບນັ່ງກົ້ມໜ້າ ແຕ່ວ່າຜົມນີ້ມັນມາປົກໃບໜ້າໄວ້ນະ ແຕ່ວ່າຜົມນີ້ຍາວ ໃສ່ຊຸດຂາວ ເຫັນແຕ່ຈັ່ງຊັ້ນເນາະ ເປັນເງົາລາງໆນະ ຊິວ່າແຈ້ງກໍບໍ່ແຈ້ງດອກ ແຕ່ວ່າເບິ່ງອອກວ່າເປັນຜູ້ຍິງໃສ່ຊຸດສີຂາວ ຜົມຍາວ ນັ່ງຢູ່ເທິງຕູ້ເສື້ອຜ້ານະ ແລ້ວກໍແນມລົງມາໃສ່ລາວ ແນມເບິ່ງພວກເພິ່ນນະ. ພໍແຕ່ເຫັນຈັ່ງຊັ້ນປັບເນາະ ແບບ ນະ ວິນາທີນັ້ນຫັ້ນນະ ຄົນບໍ່ເຄີຍເຫັນຜີ ຄົນບໍ່ເຄີຍຖືກຫຼອກເນາະ ແບບຫົວໃຈນີ້ ຄືວ່າຈັກມັນຫາຍໄປໃສກໍບໍ່ຮູ້ ແບບຄືເຮົາບໍ່ມີຫົວຈິດຫົວໃຈ ແບບມັນງຽບລົງໄປເບິດຫັ້ນນະ ບໍ່ໄດ້ຍິນສຽງຫົວໃຈຕົວເອງເຕັ້ນ ແບບເຂົ້າໃຈອາລົມແບບໃຈມັນວິວຫັ້ນນະ ຄືເຮົາແບບຂຶ້ນແລ້ວຊິຕົກລົງມາບ່ອນສູງໆຫັ້ນນະ ລາວວ່າ ແບບມັນຢຸດຫາຍໃຈມັນສັງເລີຍນະ ຕອນນັ້ນຫັ້ນ ມັນເກີນຄຳບັນລະຍາຍວ່າຢ້ານໄປແລ້ວນະ ຊິອ້າປາກເອີ້ນໝູ່ນີ້ກໍຍັງເວົ້າບໍ່ອອກ ມືນີ້ມັນແຂງເນາະ ຊິສະກິດໝູ່ກໍເວົ້າບໍ່ອອກ ຈົນສັກພັກໜຶ່ງແຫຼະ ຈົນວ່າເຫື່ອນີ້ເລີ່ມອອກແລ້ວ ແລ້ວກໍຍັງເຫັນຜູ້ຍິງຢູ່ຈັ່ງຊັ້ນແຫຼະ. ບາດນີ້ຫຼຸດອອກຈາກພະວັງນັ້ນໄດ້ ມືນີ້ໄປດຶງເອົາໝູ່ນະ ດຶງຄໍເສື້ອທາງຫຼັງນີ້ ໝູ່ກໍໃສ່ເສື້ອນອນເນາະ ໃສ່ຊຸດນອນຜູ້ຍິງນະ ດຶງຈົນວ່າກະດຸມເສື້ອນີ້ກະເດັນອອກສອງສາມອັນພຸ້ນແຫຼະ ກະເດັນອອກເລີຍກະດຸມເສື້ອ ດຶງທົກ. ທີແລກຄົນມັນຢ້ານເນາະ ມືມັນແຂງຫັ້ນນະ ວ່າຊິດຶງຄ່ອຍໆ ແຕ່ວ່າມັນໄປຈັບໄດ້ ມັນກະຕຸກແຮງໆນະ ຈົນວ່າອັນນັ້ນຫຼຸດຫັ້ນແຫຼະ. ໝູ່ກໍຍັງບໍ່ຕື່ນ ໝູ່ນອນຂ້າງກໍຍັງບໍ່ຕື່ນ ແບບນອນແຊບ ນອນນົວ ນອນຫຼັບສະໜິດຂະໜາດ ອັນໃນຄວາມຮູ້ສຶກຫັ້ນ ຈົນແບບຢາກເອົາມືນີ້ຕົບໜ້າໝູ່ຕົວເອງນະ ໃນຄວາມຮູ້ສຶກຕອນນັ້ນເນາະ ຄວາມວ່າຢ້ານ. ບາດນີ້ຫັນໄປເບິ່ງແລ້ວບໍ່ເຫັນແລ້ວເນາະ ຜູ້ຍິງນະກໍຫາຍໄປແລ້ວ. ເມື່ອຫາຍໄປຊັ້ນແລ້ວກໍຢ້ານ ຫົ່ມຜ້າຫົ່ມເບິດຄືນເລີຍ. ຈາກທີ່ວ່າໜາວໆ ແລ້ວວ່າລາວຈົນຮ້ອນເຫື່ອອອກ ກໍຍັງແບບບໍ່ກ້າເປີດຜ້າຫົ່ມອອກມາເບິ່ງນະ ຄວາມວ່າຢ້ານເນາະ. ບາດນີ້ຕື່ນມາຕອນເຊົ້າ ໝູ່ທີ່ນອນນຳກັນກໍເລີຍເວົ້າວ່າ ອີຫ່າມຶງ ແບບດ່າກັນພາສາໝູ່ນະ ອີຫ່າມຶງ ມຶງໄປເຮັດຈັ່ງໃດ ບໍ່ແມ່ນມຶງບໍ່ມາດຶງເສື້ອກູຈົນວ່າ ແບບວ່າເສື້ອກູມັນກະດຸມອອກສອງສາມເມັດຫັ້ນນະ ກະດຸມອອກສອງສາມເມັດ ກູຄິດວ່າຜູ້ບ່າວຊິມາປ້ຳມາຂົ່ມຂືນກູບໍ່ວ່າຊັ້ນ ກູຈົນດີໃຈ ແບບເວົ້າຫຍອກກັນຫັ້ນນະ. ບາດນີ້ໝູ່ກໍເລີຍວ່າ ມຶງຫັ້ນດີໃຈ ກູຫັ້ນເກືອບຕາຍ ເວົ້າກັບໝູ່ນະ. ໝູ່ກໍຄິດ ອີ ມັນເປັນອີຫຍັງ ແຕ່ກໍບໍ່ທັນໄດ້ເລົ່າເຫດການໃຫ້ຟັງເດ້ ເພາະວ່າຍັງບໍ່ທັນໄດ້ອອກຈາກອັນນັ້ນເດ້ ຫ້ອງພັກຕົວນັ້ນ ຫຼັງຈາກນັ້ນກໍເກັບເຄື່ອງເກັບຂອງ ແລ້ວກໍພາກັນອອກໄປ ແລະ ລະຫວ່າງທາງກໍບອກໃຫ້ໝູ່ຟັງອີກເນາະ. ແຕ່ວ່າໝູ່ຫັ້ນຕື່ນມາແຕ່ອີ່ຕົນໃດ ເສື້ອນີ້ ເສື້ອມັນຮັດບົດຄໍນະ ຈົນກະຕຸກ ຈົນເປັນຮອຍແດງໆເນາະ. ມາພໍດີຮອດເຮືອນສວນເນາະ ຫຼັງຈາກນັ້ນກໍເລີຍເລົ່າໃຫ້ຟັງວ່າ ເພິ່ນນັ້ນເຫັນແບບນັ້ນແບບນັ້ນໃນຄືນນັ້ນຫັ້ນນະ ກູພະຍາຍາມເອີ້ນມຶງ ພະຍາຍາມດຶງມຶງແລ້ວ ມຶງຫັ້ນບໍ່ຕື່ນ ປຸກຈັ່ງໃດກໍບໍ່ຕື່ນ ກໍເລົ່າເຫດການໃຫ້ຟັງເນາະ. ບາດນີ້ກໍເລີຍວ່າ ກູຄືບໍ່ເຈີ ກູຄືບໍ່ຝັນຫັ້ນນະ ໝູ່ທີ່ໄປນຳກັນບໍ່ຝັນ ມີແຕ່ເພິ່ນຫັ້ນຝັນ ມີແຕ່ເພິ່ນເຫັນ. ບາດນີ້ກໍເລີຍໂທໄປຫາແມ່ເນາະ ຢູ່ບ້ານວ່າ ລູກຫັ້ນຖືກຜີຫຼອກ ຈັ່ງຊັ້ນຈັ່ງຊີ້ນະ ດ້ວຍຄວາມທີ່ວ່າເປັນພໍ່ເປັນແມ່ເນາະ ແບບຮັກລູກ ຫ່ວງລູກຫັ້ນແຫຼະ ລາວກໍໄປວັດເນາະ ໄປວັດແລ້ວກໍໄປວັດແບບໄປທຳບຸນໃຫ້ລູກຫັ້ນນະ ໄປທຳບຸນໃຫ້ລູກ ໄປວັດໄປທຳບຸນແບບຂໍພອນສິ່ງສັກສິດຈັ່ງຊັ້ນແຫຼະເນາະ ຄືຢູ່ເຮົາມີວັດສະແຂກ ຄືຮູ້ແຫຼະເນາະ ໄປຂໍພອນໃຫ້ເພິ່ນປົກປັກຮັກສາລູກເດີເນາະ ເພິ່ນໄປຫາເງິນຫາຄຳ ໃຫ້ເພິ່ນແຄ້ວຄາດປອດໄພຫຍັງຫັ້ນແຫຼະເນາະ. ລືມອີກ ຕອນລູກຊິໄປ ພໍ່ແມ່ກໍລືມແບບໄປຂໍນ້ຳລົດນ້ຳມົນ ໄປຂໍຜ້າຜູກແຂນ ນ້ຳຢາອົງແສນ ອັນນັ້ນ ນ້ຳຜ້າອີ່ຫຍັງເນາະ ມາຜູກແຂນໃຫ້ລູກຈັ່ງຊັ້ນແຫຼະ ກໍລືມອີກມື້ນັ້ນ ລູກກໍຟ້າວໄປແດ່ນະ ຄວາມໝາຍລະວ່າ. ອັນນີ້ກໍເປັນເລື່ອງລາວແປກໆເນາະ ຂອງຄົນຮູ້ຈັກຮັກແພງ ແລ້ວເອົາມາເລົ່າໃຫ້ອາຍຸນຟັງເນາະ ໄປນອນໂຮງແຮມ ຫຼືວ່າໄປນອນບ້ານພັກ ແລ້ວກໍເຈີກັບເຫດການເປັນຕາຢ້ານນີ້ເນາະ. ຜູ້ໃດແດ່ທີ່ມີປະສົບການຄ້າຍໆແບບນີ້ ກໍລອງເອົາມາແລກປ່ຽນກັນໄດ້ເດີທຸກຄົນ. ເນາະ ສຳລັບຄ່ຳຄືນນີ້ກໍຊິເອົາໄວ້ສ່ຳນີ້ເນາະທຸກຄົນເນາະ ເວລາກໍສະມາພາຄວນແລ້ວ. ຈັ່ງໃດກໍ ຂໍຂອບໃຈເບິດສູ່ຜູ້ສູ່ຄົນເນາະ ທີ່ເຂົ້າມາເບິ່ງຕິດຕາມຮັບຊົມຈົນວ່າຈົບຄລິບເນາະທຸກຄົນ. ແລ້ວກໍປີໃໝ່ນີ້ ອາຍຸນກໍຂໍອວຍພອນໄຊໃຫ້ທຸກຄົນຈົ່ງມີສຸຂະພາບແຂງແຮງ ມີແຕ່ສິ່ງດີໆເຂົ້າມາໃນຊີວິດເດີເນາະ. ແລ້ວກໍການໄປການມາກໍຢາກໃຫ້ລະມັດລະວັງເນາະ ມີສະຕິລະວັງຕົວລະທຸກຄົນ. ເວລາເຮົາກິນເຮົາດື່ມກໍຢາກໃຫ້ມີສະຕິເນາະ ດື່ມສ່ຳພໍໄປພໍມາແລ້ວເນາະ ສ່ຳພໍເຮົາມີສະຕິນະ ບໍ່ແມ່ນວ່າຊິປ່ອຍປະລະເລີຍຈົນວ່າມັນເປັນອັນຕະລາຍເນາະ. ເພາະວ່າອາຍຸນກໍເຫັນຫຼາຍໆຂ່າວເນາະ ແບບດື່ມໜັກໂພດນະ ເມົາຄໍລາເຈນ ຫຼືວ່າເມົາເຫຼົ້າເມົາເບຍ ຂັບລົດໄວເກີດອຸບັດຕິເຫດເນາະ. ຈາກທີ່ວ່າປີໃໝ່ເຮົາຊິມີຄວາມສຸກກັບຄອບຄົວ ສຸດທ້າຍກໍໄດ້ເປັນການສູນເສຍກັນຫັ້ນນະ ເຮັດໃຫ້ຄອບຄົວອ້າຍເອື້ອຍນ້ອງກໍໂສກເສົ້າເສຍໃຈໃນປີນັ້ນເນາະ. ເກີດການລົ້ມຫາຍຕາຍຈາກ ກໍບໍ່ຢາກໃຫ້ມີແບບນັ້ນເນາະ. ສະນັ້ນແລ້ວ ຢາກໃຫ້ເຮົາຫັ້ນຮັກສາຕົວເອງແຫຼະເນາະ. ມ່ວນກໍຢູ່ໃນກອບໃນເຂດເດີທຸກຄົນເນາະ. ຈັ່ງໃດກໍການໄປການມາກໍຄ່ອຍໄປຄ່ອຍມາ ລະມັດລະວັງຕົວເນາະ ແລ້ວກໍຂໍໃຫ້ມີແຕ່ສິ່ງດີໆເຂົ້າມາໃນຊີວິດເນາະ. ອັນໃດບໍ່ດີກໍຖິ້ມໄປກັບປີເກົ່າ ແລ້ວກໍຂໍໃຫ້ມີຄວາມສຸກຫຼາຍໆເນາະທຸກຄົນ. ນອນຫຼັບຝັນດີເດີ. Good night. ບາຍບາຍ.